မြန်မာစကားကောင်းတွေနဲ့တခြားစိတ်ဝင်စားစရာအစီအစဉ်တွေကိုအခမဲ့ပြသပေးမှာမို့ On Theory Entertainment Channel ကို Subscribe လုပ်ထားနော်မပါလေးမကြိုက်ဘူးအကိုကြီးကြိုက်တယ်မြမပြည်ရာဒီဟူးတို့နဲ့အဲ့လိုအင်းကြီးနဲ့အကိုက်ဆုံးပဲ
ဟုတ်တော့ကိုကြီးအပြေးတယ်ဟုတ်ဟုတ်ကိုကြီးသိတ်ကိုနားလည်မရှိရပဲနော်ဟိုကိုကြီးကောင်းလာဆိုတော့ချင်းသမီးတောင်းလာပါတော့နားထိုင်ကိုကြီးထိုင်ဟိုမိဆွေနှိပ်ပြီးမယ်နော်ကိုကြီးမိဆွေလေးအရှမ်းလိမ်လာတာပဲနော်ကိုကြီးကောင်းလာရဲ့ကောင်းတယ်ကောင်းတယ်ဟိုကိုကြီးစကြောနဲ့တက်နေမှာပေါ့နော်မိဆွေစကြောရှော့ပြီးရနော်ကိုကြီးတက်တယ်တက်တယ်啊我的天啊天啊天啊我的天啊啊我的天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 啊妈妈看起来没事吧？该多少多少？米水，你看那里哦。好。给药。妈的，你哪能拉个 baby 比的？他拉个么不？那段你拿去东拉个啥比的？你用俺老头那边的多了。ကျမလည်းလေယောက်ျားအောင်စိတ်ချဖြစ်တဲ့အိမ်မှာတော့အလုံးလုံးချင်ပါဘူး။ကျမအိမ်မော်လို့လာအိမ်ကြီးတရာစီဘက်ရှိရမယ်။မမလေးလိုတံဝင်ကြောင်တဲ့လူမျိုးတခါမှမတွေ့ဘူး။မမလေးအဲ့လိုသားတံဝင်ကြောင်လို့ရှိရင်လေအကိုကြီးနောင်မမရွာမှာတေးကြရတယ်။လေးရတာဘာပြေလဲ။ကဲမိန်ကလေးဝန်ထမ်းတွေအားလုံးနားထောင်ကြ။ဒီနေ့ကစပြီးမပေါ့တဘောအင်ဂျီပါပါလေးတွေကိုရက်ရက်ရောရောမဝတ်ကြနဲ့။နော်။နေလို့ရက်ရောပြီမဲ့ငါမိန်းမမကြိုက်ဘူး။ရှင်။ဟုတ်ငါမကြိုက်ဘူး။ကဲကဲကဲသွားသွားသွား။လောက်သားချက်သွားလို့သူတို့ကသူတို့စိတ်ချမ်းသာသူတို့ရဲ့ရဲ့ရော်ရော်ဝတ်ပါစီကျွန်တော်တို့ဂျာနေတိုက်မှာဘသူ့ကိုစိတ်မချစရာရှိလို့လေငါ့ကောကစိတ်မချတာဗျာဟင်ဒီထက်လွန်လာလို့ရှိရင်ငါ့ပါးစပ်ကပြောမိနေမယ်ကွာအဲ့ဒါကြောင့်ကြိုတင်ကာကွယ်ခိုင်းတာနားလိုက်ပြီလားရှင်းပြီလားဟုတ်ကဲ့ရှင်းပါရှင်းပါအော်ဆရာဒီဆောင်းမလေးဖတ်ကြည့်ပါဦးမော်ဒယ်မလေးတွေတယောက်နဲ့တယောက်အပြိုင်အဆိုင်စပွန်ဆာရှာရင်ပျက်စီးနေတယ်ဖြစ်ရမှန်းဆောင်းပါပါဆရာကောင်းပါရဲ့ရည်ရချက်ကကောင်းသားပဲကွာဒါပေမဲ့အထောက်ထားတော့ခိုင်လုံဖို့လိုမယ်ထင်တယ်ဟာအဲ့အတွက်တော့မပူနဲ့ဆရာဒီနေ့မနေ့မိုးကုတ်ကြော်မောင်မော်ဒယ်မာလေးနဲ့ကြောက်မြက်ကြော်ညာရိုက်မှာအဲ့ကြော်ညာရိုက်ပြီးတာနဲ့ तू ဟာသူ့ရဲ့ဝါသနာအတိုင်းအဲ့မော်ဒယ်မာလေးနဲ့ရှောက်ကဲမှာဆရာရဲ့ကျွန်တော်တို့ကအဲ့ဓာတ်ပုံမရရအောင်ရိုက်မှာဟုတ်ကြည့်ကြလေလို့အောင်နော်မပိုင်ရင်ဂျာနေပါအပိတ်ခံနေရအောင်ဆရာလေမိုးကုတ်ကြော်မောင်ကမော်ဒယ်မာလေးကိုအမှန်ကန်စပွန်ဆာပေးပြီးအယောစားလုပ်နေတာပဲကျွန်တော်တို့ကအဲ့ဒါကိုမဟုတ်မမှန်လောက်ကြံဖန်တီးမှာမမှောက်တာဆရာရဲ့ဒီတိုင်းဆိုရင်တော့ဒီမော်ဒယ်မလေးတွေအပြိုင်အဆိုင်စပွန်ဆာရှာပြီးဂွင်ရိုက်နေတဲ့ကိစ္စအနည်းနဲ့အများတော့ဟန်တာပီတာဖြစ်သွားမှာသေးကြတယ်ကွာဒီသတင်းကိုဘယ်သူလိုက်တာလဲဟာဖောက်ပြားတဲ့အထောက်အထားကိုမောက်ကြွားပြီးတင်ပြနိုင်အောင်ဆရာတကယ်ချင်းကုသရကိုယ်တိုင်လိုက်နေတယ်ဆရာရဲ့အားရသလားတော့မမေးနဲ့အိမ်ကသာမကြီးတော့မေးနေတယ်ဟောအိမ်ပြန်ဖို့တော့မေးနေတယ်ကိုကြီးကဒီလိုလူရင်အားကောင်းကောင်းနဲ့ကြောင်ညာရဲ့ရှင်လာကြပါဘူးကိုကိုကိုကြီးနောက်ထပ်လေကြောင်ညာရဲ့မင်းတို့ခေါ်တော့ဦးနော်မင်းတို့တော့ကြောင်ညာမြိုက်ရှင်မေးစပွန်ဆာပေးတော့လေမင်းဆိုကိုကြီးကစေနာရှိပြီလားအဲ့တော့လုံးဝမပူနဲ့ကိုကြီးကမင်းကိုစပွန်ဆာပေးတယ်ဗျာမင်းရေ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 ာဟာလို့မင်းရောကဲပါဗျာကဲပါဗျာအကိုကြီးကအားလုံးကိုစပွန်ဆာပေးတယ်အားလုံးကိုကြီးကဲဒါဆိုတီကနီရိတ်ခါယူနေတယ်ပေါ့ဟာပိုင်နေဗျာကိုသူရတော့ဒီအီရက်စစ်မြေပြင်မှာတရင်သွားယူလို့တော့ကောင်းနေပြီအီရက်ကတော့ခင်ဗျားပဲသွားနော်ကျွန်တော်အရင်ချင်းနေရတယ်ပြည်လုံးတော့ပဲသုံးလို့ရမှာဘာပဲဖြစ်ဖြစ်ကွာဥကျော်မောင်ကြီးအပြတ်ကဲနေတဲ့ပုံကိုအမိအရရိုက်နေတာမင်းတို့မှာချီကျူးပါတယ်အေးတခုတော့ရှိတယ်ကွာမင်းစွန့်စားတာငါတို့ဂျာနေတက်ပြီးအကျိုးရှိတာမှန်မိမယ်။နောက်ဆိုရင်တော့အဲ့လောက်ဒီစွန့်စားမှလည်းတကယ်ကြီးอ่ะ။မင်းတို့အန္တရာယ်များပါတော့။ဖေဟုတ်မယ်ကွာ။ငါနေရတက်လာပြီးအလုံးမရှိပဲကန့်နေတော့
မင်းကကိုခေါ်ပြီးအလုပ်ခံတာကငါအခုလိုနာမည်တလုံးရလာပြီအဲ့မင်းကငါ့အတွက်ကျေးဇူးရှင်ပဲမင်းအတွက်ဆိုရင်ငါဘလောက်ပဲစွန့်စားရစွန့်စားရစွန့်စားလို့ဆင်းနေကဲကဲကဲဆရာတို့ရှေ့ဖြစ်အောင်အောင်းမိပွဲတွေပြောနေတော့ဒီဓာတ်ပုံတွေကိုကျွန်တော်ဒီဇိုင်းဆရာကြီးတွတ်အပ်လိုက်မယ်နော်ဆရာဟုတ်ရောဘူကောဦးကျော်မောင်ကငါတို့ရဲ့ဖောက်တဲ့ customer ကြီးကွာအဲသူ့ရဲ့ကြောက်မြတ်ရတနာ company ကြောညာဟိုငါတို့ရဲ့ဂျာနယ်မှာဟိုတနေ့စာပုံမှန်ထည့်ထည့်နေကြဟိုဒီသတင်းနဲ့စောင်းမသာပါတာလို့ရှိရင်တော့ဖျောက်ငါတို့လည်းမိုက်ပြက်မယ်ထင်တယ်နော်မင်းကလည်းပြက်ပြက်ကွာစာပါပရိသတ်အများစုအကျိုးရှိမဲ့ကိစ္စဆိုတော့ထည့်တယ်ထည့်ရမှာပဲပြီးတော့ဒီဘူကောဦးကျော်မောင်ဆိုတဲ့လူကြီးရတယ်ပင်ဆိုင်ကိုခြေတစ်ပတ်လမ်းနေရွှေရင်းနဲ့မော်ဒယ်လေးတွေကိုမလုံးနေပေးစပေါ်ဆိုင်ပေးနေတော့ငါလည်းပဲကြည့်မနေနိုင်ဘူးကိုအင်အောင်ဘက်ပေါ်ကိုတစ္ဆာမရှိဘဲနဲ့အင်အောင်ရေးဖောက်ပြန်နေတာ။ငါတို့ဂျာလေတိုင်းအနေနဲ့ကွက်ကွက်ကွင်းကွင်းမိမောက်ထုတ်ရောက်တောင်းမှရှိရ။ပြီးတော့မင်းတည်တဲ့အတိုင်းပဲအင်ရှင်မတွေဆိုတာသူတို့ယောက်ျားတွေစမောဆွဲမှာအဝီးစီးရောက်မှထန်အောင်ကြောက်တာ။ငါတို့ကအခုလိုမျိုးဖောက်ပြန်တာတွေကိုဖော်ထုတ်ပြီးတော့တန်ချောင်းခောက်ပေးနိုင်ရင်စာမယ်စင်းဝတ်တွေရချင်ပြောင်းလဲရောက်မယ်။အင်ရှင်မတွေအကုန်လုံးလည်းငါတို့ရဲ့စာမယ်ပရိသတ်တွေဖြစ်လာမယ်။ကဲဟုတ်တယ်ကွာ။ဦးကျော်မောင်ကြီးတို့လိုလူစားမျိုးတွေအချိန်မီသာတတိတရားရလာเออไอ้หนาวเย่ผ่องแหมมุฤดิเลยย่อเน้ทวานไหนเลยกว่าลิงกว่าไม่ยากกว่ามุฤดิเลยจ่าซินทวานเลยอ๋ออะคูมาตริยาเลยตะช้าฤดิเลยลิงกว่าไม่ยากกว่ามุฤดิขนาดตองมิ้งมาชุบได้เนี่ยมา2หยกไม่ใช่อ่ะงารู้ไอ้บ่อไรกูคั่นใหม่แล้วงาปัญญาไปอ่ะมั้ยเนาะอ๋อหุบดาบ่ไอ้กูคั่นใหม่นี้โหงารู้ไอ้อารมณ์มาพี่เลสซินไปมาผิดไปละပဒတဲ့အမှတ်ရည်အားလို့ခေါ်ရကိုယ့်ရဲ့ကွန်ပျူတာနှလုံးသားထဲမှာမဲမလုပ်တာ။ဒါဆိုလို့ရှိရင်ဒီနေ့ပါတီစင်ရှိတာ။ရှိတယ်။ပါတီပရီဇန်တေးနဲ့ပြီးရင်ဒီနေ့ရမှာအဆင်ပြေ။ဟာလေ။မသိဘူး။ Hello ကိုဖို့လား။ကိုဖို့။ကိုဖို့ဘာဖြစ်နေလဲ။ကိုဖို့တိုင်ရတယ်တမျိုးကြီးပဲ။တာနာကြီးကိုကူတော့ဒီဓာတ်ပုံရိုက်တဲ့အလုပ်ကိုလှုပ်ရှားမိတာမှားပြီနဲ့တူတယ်။ဟမ်ဘာလို့လဲကိုကိုရဲ့အမျက်ခွန်ကဆလာလို့လားဟာမဟုတ်ပါဘူးတနေ့တနေ့စတူဒီယိုထဲမှာပဲတကုတ်ကုတ်နဲ့လှုပ်လိုက်ရတဲ့အလုပ်အချိန်တန်လို့မှကိုမင်းမမျက်နှာလေးကိုကြည့်ပြီးအမောမဖြေနိုင်တဲ့အဖြစ်စိုးလိုက်တဲ့ဘွားကွာကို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 တနာပါနော်ကိုကိုအရန်ပင်မနေမှာပဲပင်မနာတော့ရိုးနေပါပြီမိမရအခုလဲကိုမင်းမနဲ့တူအေးစီညစာစားလို့ဥစားအရေးပေါ်အလုပ်တွေကပေါ်လာလို့အဲ့ဒါမိမရဲ့အတန်လေးကိုအလွမ်းပြီးကြားချင်လို့ဖုန်းဆက်လိုက်တာအခုဒီညတက်ကူးစရာရှိလို့ဓာတ်ပုံကူးစရာရှိလို့စတူဒီယိုမှာပဲညားရည်တော့မလို့ကိုကလည်းကိုကတပြက်တည်းရအောင်ခိုင်းလိုက်ပါလားလို့ဟိုအိုဗာတိုင်းလေးပါလို့ပေးလိုက်မနှုံးဘူးနော်အော်သူများနဲ့လွှဲလို့ရတယ်လွှဲချင်တာပေါ့ချစ်ရာဒါမှမသိတယ်မှာကတ်စတမာဆီကကိုမကိုလေအဲ့ဒါကိုတညာလို့ PPC စီလောက်အောင်မလို့နည်းနည်းချမှာပဲပြန်လာတော့မယ်နော်โอเค bye bye ဟိတ်ဘာညာနေရလဲသိရတာဟဲ့နေအောင်ကြပါရဲ့ကိုကဒီညအိပ်ရမအိတ်တော့ဦးတဲ့နေဦးကြည့်အောင်ယောက်ျားအိပ်ရမအိတ်တာဘာမှမဖြစ်တယ်လို့ပဲဟမ်ငါယောက်ျားအိပ်ရမအိတ်တာ ਨੇ ဘာဖြစ်ရမှာလဲသူ့လုံလုံနေရမှာလားယောက်ျားမြတ်ကင်းနေဒီလိုပဲနေလားနေနိုင်ပါလေဟာဟောငါပြောနေရအဲ့ဒါကိုပြောနေမှာမဟုတ်ဘူးဟဲ့လင်းရမရရဲ့အိမ်တော့ပဲဖြစ်လာမှာတော့အချိန်တိုင်းအိပ်ရအိပ်ရမှာပေါ့အေးပါလေအရေးကြီးတဲ့ကိစ္စမရှိတော့လေအိမ်ကိုတန်းပြီးပြန်လာတော့ပါပဲအဲ့လိုမိန်းမနဲ့တညခွဲအိပ်ပြီးပြန်လာတဲ့နောက်နေ့ဆိုရင်လေငါ့အပြင်တွက်ချိန်တော့နားမပြေတော့ဖယားဖယားအတိုးချပြီးတော့လေတနေ့လုံးတညလုံးလွမ်းနေတော့တာပဲတန်းနာကြည်လေလောက်အောင်နော်ယောက်ျားတွေကလေအလုပ်ကိစ္စအလုပ်ကိစ္စလို့ပြောတိုင်းလည်းယုံမနေနဲ့ယောက်ျားတွေကအရက်တောက်တာကိုလည်းအလုပ်ကိစ္စလို့ပဲပြောတယ်ဖဲရိုက်တာကိုလည်းအလုပ်ကိစ္စလို့ပဲပြောတယ်စမောဆိုရင်တော့အလုပ်ကိစ္စလိုပဲပြောအောင်လားမသိပါဘူးကိုကအဲ့လိုစားရမဟုတ်ပါဘူးဟဲ့ခ
ခန်းမိုင်းဆိုတဲ့နာမည်နဲ့လိုက်အောင်လေခန်းငန်လေးနဲ့တန်းတန်လေးနေတာငါကူကလေအရင်မတော်ဖဲပြန်မိမမရှိဘူးနေရောမသူကပြောလေကိုကိုပဲပြောပါဘောတန်းလားအိမ်ပြန်မအိပ်တဲ့ကိစ္စတော့နင်ပေါ့အောင်နေနဲ့နော်တော်ကြအန့်နဲ့ထွင်ရမယ့်ကိစ္စပစိန်နဲ့ထွင်နေအောင်မယ高来了。哦，美女姑，啊，多美国啊！今天美丽的美女，啊，楼上好瓜，老得不老。拉比，拉比。哎，哪个牛？哎呀，俺都打不赢，没那钱呢，来退伍了，后面不听话了呀。哎，皮呀，我看呀，我看没嘛困难呢，来退伍，只能说钱呢，要得你讲，对呀嘛不？没呀嘞哥，我看那边啊，我看嘛困难了，有什么好讲的？谁都没掉龙眼的，好比嘛小布。啊，没呀，没嘛没事的，我打一百点嘞，我讲哎呀，卢叔让你来担保几百三年，你会来的，这家子里我毕业多家里嘞，啥钱都来挂。到咱嘛，我看呀，我看我连话下楼来的，哎，那哎嘛，路下午路来。好吧，我谁个路来路不呀？乌呀！哼，给他来把那瓜，路数了，过不过过把那瓜被米洪水啊！嘿嘿，给江龙拿路东要，买点大红的烟来嘛，喏。哎，要不要？喂，哥哥路大红买点烟来嘛，喏。给嘛看？给，有用的了呀？我们来种烟，买点。哥哥，哎，咱可弄那样嘛嘞，米粒辣椒。好，哎，哥哥辣椒嘞，看哪了？米粒还带油辣过，油阿里不如咱拿布饼啊，吃那个。哦。米粒，好嘛子。下把嘞 ，start。米粒，干嘛呢？这。哎，把肉拿来没有？干嘛呀？干嘛？找他的票，你把门给我。阿里。他们没，他们没。我是帮上边的来帮忙。别提了，为什么？别提了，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 我忘了。哎呀，我提十过年三年了，现在是哎，他妈的，你来干啥了？嘿，把你那一家子丢。不想帮忙了。帮不了。本来我那男朋友嘛，那家里，哎，帮忙哩，我们楼上整个洗碗机嘛哩，那个啥，小天嘛，小你啥嘛，搞了啥哩？那边看啥哩呢？看啥哩？看啥嘛的是？看啥嘛的？看啥哩？还咋回事？吃些啊，搞那没嘛掉东西呢，搞了嘛哩，那是啊，咸的路标的。黑的，这真的厉害，黑的我就怕了你哦。分手，分手，啥子？哎，你讲那的嘛，俺都照面工人叫人老王没听呢咯。呀，谁还叫咯？对家家家的，谁话没家事呢？哎哩，对家家了，也不就谁话没家务啊，也记得。哦，比如老几跟你老在过，也出话没说。好听的话，啊，老几跟你老在读书了，有年来上台来过。是啊，家里人嘛，你家里啊，养老工作，我叫他们电路都不听。出来比较话，比较。
对呀，路路都路高么么的，叫你看见没？对呀，路高嘛。哈，哥对呀，看人家把我包过来了的。哥，我在你家旁边啊，我对面门那上卖的肉怎么样？海川呀，这是，再来一桌，对我也是，都要把叫你看见没来的。这老一上网，没那人说没吃呢嘛，必要吃呀嘛，别。我到底在哪木了？你这个屁用不到。没事呀，哥爸，哥不露脸嘛了噻。没得送多少个爹的，哥不好了，得送多少个爸的。这个娃嘛，保送没米呀，妹妹，五年前保送没呀，没拿哥哥来看嘛。嘿，他露脸了没有？一定有嘛。嘿，我露脸了，你露脸啊？嘿，那龙阿弟耶，我路两天个上万里阿呗，都一下跌断路，都不都得抢抢路来对。哎呀哎呀，没讲俺们是呀嘿，只有弟那面得弟没说，哎呀那面我讲哪呗啊？嘿，我路平路在讲呗，嘿，我路也是看到单讲呗。啊，也是看到单，我路把阿木把狗嘛啵。嘿，好龙是呀，都不都得抢抢我断尾天呢。哎，好的好的。你妈你妈，姑娘，今天妈啥样呢？路不要出大嘞。大地呀娘，大地呀娘，哎，他们要想嘛，打来不啦？哈，都老子老大，哪路大嘛的？这大都没家有。阿妈来呀，阿妈来呀，走啦，他对面的呀，看见了，走走。哈，这老大呀的呢，妈妈哪位地长见啊？好嘛，就那个咱们老女的，好嘛，好嘛。瞧这口么差的，哭了表达嘛呀？哪种喏？过去都那么的，然后走路的，好好三零一，三零一个哪里？三零那个那边怎么样没？阿妈那边，阿妈那边。你来上门老奶奶？不，白露。这个天天嘛是，下面我们老家母亲。白来这边了，不来一碗了呀？啊，不来一碗了，这边了我就白露露那边。啊，是的，老娘老大，这哪有楼啊？快点用奶布。啊，贵用呢，快点买来，贵买来买呀，哎。啊，这哪是呢？哪来？阿妈老不老，对吧？没一个那片的路了。快点路，快点路，对吧？这就楼上条路没没，快点，就楼上条，快没下来，快没下来。啊，你啷个走？啷个啷个啷个那边？啊，嘿嘿嘿嘿，快点，快点回家，回家那路，路上买高，你就不出来，路路路路。嘿，我抽这口茶，我们这边的，你来吃老子油没？我靠！对嘛，这嘛，格拉的猪肉带个侬，阿刚带的，来尝。都是侬拿完的，别让人家买的拿对。把你娘妈来拿进来了，就退了，就开牛肝多没咯？多，今年呀，阿姑吃的吃多，多你们多的了。对吧？喏，都要了，爷爷你们娘都来尿尿没来的，爸爸。可怕几多嘞？污染么几污？别人那个干哪个嘛子没？不知道吗？就不知道，那么别我。都拍电话了你。就不知道那么尿是了，阿小妹没有说的宝宝，你得想想嘛的。哎。路亚妹啊，都你的上班休，多在你边还搞没呢？对。哈，那咱那样的嘛，你那样要注意哪点的？那不会家里吧啦？你跟俺说酒杯有没有啊？酒杯嘛是啊。俺都干困一路那不得意，那牛羊，白山木跟沙娃娃那不得意，那苦白，苦白嘛。带那路，干那事，没嘛那药，是啊，嘿嘿嘿嘿，对他要嘛那比么啦？给，是八年级的嘞，是什么酸的，带啥多的？你妈的瓜，别听俺宝哥的话了，有那边没？都原来的恐怕没工资来的一呗，对吧？如果说俺说俺，别人我们说俺的喏，那都混大好来我们，都这样没嘛呢？可累的要当伢呢，别。
哎，别电话，别电话。哟，爸爸。 哎，我呢，我路边来着嘞。白天啊，别，没嘛你要洗的，路好来路，包过来了啊。白天是俺来的，给我阿不拉吧，别，这三个礼拜佣金是俺们搞毛，我看没有来没几把了。哎，搞毛呗，我爸爸来白天慢慢慢，等你先做了，不管。那好，好。 他也背的了呗，那给工资拿不背的，这个难嫁的，好个啥？这个难嫁的路呀，吃点的呀嘛，那要么修呀，那要么修，那要不着，不着，不着，累得啥稀的拿不背的。我没嘛累，家那里阿龙婆子婆子说的，都是阿牛，阿龙阿姨，你老要家没有家了，干搞点喏。爸爸。 别的好干，都是不比的噻。其实对的噻。OK。嗯。我呢，明天也买啥？哎，那位先别这些，伢伢小，伢伢弟弟，伢伢吃不下。我呀嘛，没嘛小的，要家里啊，过没嘛些要呢，没嘛给你们小的，伢吃不下。哎呀，没嘛要的，过要家过，伢吃饱了，所以哎，那位先别家里挂。 对嘞，有对没吧？没爸爸耶，在哪路好了？慢的没？爸爸路好了，咱慢的慢慢跑。在哪路好了？慢的慢了，爸爸路好了，慢啊，跑在哪嘞？过呀嘛，没嘛么修的，要家里家了，给你们小弟的么，搂着我，搂个身上呢，哎，我单边，弟弟弟，没嘛呢，是俺们家烟皮皮了，哎呀喂，咱那边连光么压过来，屁股。你看来嘞，你们，过要家过，你等你娘娘弄的，找到地方，有你娘娘听你的呗，中午那在哪玩呢？哦。 你叫我老师，你搞不清楚，我们老板来啊！你讲你那边嘛，这个多少钱啊？没嘛，给啥呢？不得了，老师，俺老板，这个给些那个。怎么要家的？没嘛，他有他了。顾客买了，没嘛，吃着的，路上有吃了，到时候就这样嘛。哎，提到老板，俺今天要塞嘛，没你打不过俺们。哎，你讲你拉货比罗，顾没嘛，顾路吃也没，酒菜也没，所以给你们晓得，准备来。 老三嘛，顾客嘛也，这次没买吧？怎么要家里？顾客嘛也吃呀，奶奶呀，都准备来什么？爸爸嘛，旁边等那天天家来一枚。他都是阿龙的兄弟娃一个。那姑爷今天今天发的啥叫我拿？我拿，俺爹爷买了。你干啥？我拿耶。 你不要摇一摸不，单子，先生单子，有没有要的了？干嘛用不好不？Night club，Night你话我不骗路嘞，这弄这点没得生意了，别弄没骗路。对嘞，爸爸，人家叫来的，人家都不晓得哎呀嘛不。好，走到了没呢？过来过来。哈哈哈哈哈。俺这个要你来下来对不呀？人下来。哈，六个娃哩，多高哩？六个哩？六嘞。对嘞，俺老娃过来都要不着。对，人家对了娃哩。 哎，人家今天吃啥？那所以嘞，不止三十了嘞，这位，这位人家吃多少呀？啊，真大笔瓜！
ตัวเองเจ้าอู่จองจาลูยูนี่ลูซานนี่ผิดตัวลูไลน์ซื้อไปเลยจ้ะอ๋อมีเงินนี่ก็โบนัส5เป้ไปมั้ย5เป้ yes ตะแกกูเข้ามาเนี่ยมาเอาไปเต็มไปเลยนะอืมเปล่าล่ะสู้ราไม่เสร็จไปอ่ะเต็มไปเลยจ้ะพ่อกูไม่เสร็จไปรู้สิเนี่ยเลยเสร็จไม่ได้อ่ะกูเนี่ยพลั้งได้กินชื่ออ่ะมั้ยพี่สึกาเปล่ารู้สิเนี่ยอตันเลยอ่ะตะย้อนนี่หลุช้วยเลยอ่ะมาเลยจ้ะหุล่ะอืมมาเอาซ้ําเปล่าจ้ะ ป้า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 เนี่ยน่ะวดีเนี่ยตาป้องไปเลยเลยขณะส่องไต่ค้ํามามีไม่ทนไปเลยเนี่ยป้าป้าดีมีนี่เลยชื่อตัวมีตาก็เลยตะตาป้องมาเนาะอือไม่ซ้อมมาเปล่าน่ะตาเลยนี่กูแค่ไปอยู่อ่ะเปล่าดีดิตู้ไม่มาขินทันน่ะกูละเลยเปล่าหมอก็เปล่าไปอ่ะดีดิเปียดีมากูแค่ไปลูกเค้าไม่มาขินทันน่ะเจ้าไม่มาป้าป้ากูฉีบยาเราไม่มีบ่าวเปียถ้ามาป้ามาอยากจ้ากว่า เออพี่ๆรู้ตัวเปล่าดีเลยตู้ไม่มาขินทันน่ะก็แต่ตาหวยမျိုးนี่ก็แม่เด้ပြောလိုက်ပါလားပပလည်းဝင်မပြန်လို့မရတာပါလို့အဲตู้ไม่มาขินทันน่ะကလေစူပွေပွေတိုင်းမှာဘန်းကင်တာပြောလိုက်ပါလားပပလည်းအိမ်မှာနေတိုင်းသဘောကင်ပါတယ်လို့อืมသူကပြောသေးတယ်အဲตู้ไม่มาကလေကိုယ်နှလားတော့ရှိပြီတဲ့မောလည်းအားကြောင့်ကပြန်ပြောလိုက်တာဗောဘယ်ရမလဲကျွန်တော်မိမ့်มาလဲလို့ကိုယ်လေးလာတော့ရှိပြီဗျာလို့ဟုတ်တော့အဲ
ဖြစ်ဘူးနော်။လာနောက်ကပြီးကြော်တက်ပါပြီ။ဟမ်။ဘာမှမမစီရရရင်မနဲ့တမျိုးပဲ။နောက်ခါရီးတုံးနေကြရင်မဟုတ်ပါဘူး။တရားရောက်စီရရတာဖြစ်ပြီ။တရားရောက်စီရရလား။အာဟာစပွန်ဆာတရားစပွန်ဆာတရားလေဟိုသူတို့ကုမ္ပဏီကဖြန့်တဲ့ရေမွေးကိုမောင်းကိုဆွတ်ပေးလိုက်တာဟိုယောက်ျားလေးတွေအတွက်တီးတန့်ထုတ်ထားရဆိုပဲအနားမြေတမျိုးပဲနော်တစိကဘာတစိလဲဟိုဟိုလေဟိုမင်းသမီးတစိတော့မင်းသမီးတစိပဲဟိုမြန်မာမင်းသမီးတော့မဟုတ်ဘူးဟိုအင်္ဂလိပ်မင်းသမီးဟိုအပေါ်ဘက်မှာတော့ဘာမှမဟုတ်တာဘူးဟိုအဲ့ဒါနဲ့မောင်းလဲဟိုတစိဖြတ်ဖို့မိပါတယ်ကဲမောင်ဒီမိုးချိုးတော့ပတ်သမီးဝက်ပြင်ထားလိုက်မယ်နော်ဟုတ်ပြီဒီမိမ့်မအကယ်ဒမီရှော့နဲ့လိန်ပြောမှပဲအဆင်ပြေတော့တယ်။နောက်ဆိုရင်အကယ်ဒမီရှော့နဲ့ပဲစကန်သွားတော့မယ်။မဟုတ်။အားလုံးနေရလေရေမိုးချိုးပါဆိုမှ။ဟုတ်ခင်ခင်းတာလေ။ဟိုပပနဲ့လာလိုက်မယ်ဆိုလို့အဲ့မတွေ့လို့စဉ်းစားနေတာ။ဩတာနာပြန်သွားပြီ။မနဲ့စောရထားပြီးဆွန်းကြီးလောင်းမှာမလို့တဲ့။ဟာကိုကကတော့သွားပြီ။အိမ်ကိုပြောင်းလို့ရတယ်လေမနဲ့ဆိုးကြီးမလောင်းရင်သူ့အရင်ဆိုးကြီးလောင်းမှာမသေးကြတယ်မိမမိမပြန်ရောက်နေတယ်ဘယ်တော့ပြန်ရောက်ရက်စောင်းနန်းတာပဲကိုကိုအရက်နေတော့လားဟုတ်လားအိမ်မှာမိမမရှိဘူးဆိုပြီးအောက်ခြေလွတ်ချင်တာလွတ်လာပေါ့လေအာဒီမှာအရေးဆုံးတော့ပဲဖြစ်တယ်မင်းနဲ့ဟုတ်ဘာကြောင့်ရဲတောက်တာလဲဆိုတာလဲမင်းဟုတ်ဒီနေ့ကိုလက်ထောက်ကင်မရာမင်းကအရေးမူပြီးတော့ဓာတ်ပုံလာရိုက်တဲ့ကောင်မလေးတယောက်ကိုလက်သွာဆွဲတယ်ဒီကခုတ်ဆွဲပြီးတော့မေးလိုက်တော့ကျွန်တော်အရေးမူနေလို့ကျွန်တော်မိန်းမနဲ့မှားပြီးဆွဲမိတာပါတဲ့အေးအဲ့ဒါနဲ့ကိုကလည်းအရေးတစ်လုံးဝယ်ခိုင်းပြီးတော့အကုန်တောက်လိုက်တယ်အေးပြီးတော့တပ်ပေါ်လာရိုက်တဲ့ကောင်မလေးတို့တားစီခိုင်းပြီးတော့ကြိလိုက်တာတယောက်မှကိုမိန်းမတော့မလောက်ဟေးငါကြတော့ဘာဖြစ်လို့ငါမိန်းမနဲ့မမားပါလားလို့မေးလိုက်တော့ဟာဆရာမိန်းမကိုသိချစ်တာကိုတဲ့ဟေးအဲ့ဒါဆိုရင်မင်းလဲမင်းမိန်းမကိုချစ်နိုင်အောင်ကြိုးစားလို့ပြောပြီးတော့နပန်သုံးချက်ကျင်းမလိုက်ကဲကိုရက်တော့လာမလားမောင်ပါဘုရေ။ဘာလို့ပြီးတော့လဲ။ဘာပြောပြောကမ်းပိုင်လို့ကတော့ကိုမိမမှာကိုမိမပဲဟေး။ကိုမိမပဲ။ဩ။မိမ။မိမ။မိမ။ရှာရရတော့ကိုကမ်းပိုင်ရဲ့ကြည့်လဲတွေ့တော့လေ။ခမရဗျာအင်သာလေးတိအောင်လိုက်လာတယ်ဆိုတော့တွေ့ကျင်နေပေါ့ဗျာကျွန်တော်ခင်ဗျားကဝမ်းတက်ဖြစ်နေဝမ်းတက်ဖြစ်နေလဲတခြားလူသွားရှာဗျာကြောက်ကယောက်ျားချင်းစိတ်ဝင်စားဘူးဗျာခင်ဗျားဗျာဘလူးရုံနေအပုံးဖြစ်နေရတယ်ဟာခင်ဗျားမရှောက်ပြောနေရလို့ခင်ဗျားဂျင်ဝီကိုငါသိမ့်မယ်လို့ပြင်သားလို့ထုတ်ပြောတာဒီမှာခင်ဗျားတန်ငယ်ချင်းကြော်ဝနာနဲ့ဒီဝီကိုအဆင်ရတော်တော်တိုးတက်နေပြီ
Plaza mah shopping tuh bu cina nih cina yau nih bi, apa biola? ไม่เป็นไรเลยโอ้ลาซามาสุขนั่นเหรอตายแล้วตอนนี้ลูกมาเป็นไงดูแล้วดูแล้ว ไม่มาละเดียวถ้าจะพูดประมาณอ๋อยงกันมาลีโอ้จานนี้ได้กับยงกันมาบ่ป้าพี่เลยเขาเห็นนะเป็นมาเยาว์เนี่ยมาพูดละเบียดอ่ะเป็นเจ้าพวกนี่นี่ตาตาที่มาเล่าเรื่องปีนี่เล่าเรื่องโซ่ช่วยดังเปียนี่นะป้าพี่เล่าเรื่องเปียนี่ป้าเดียวบอกยังตาถามไหมเนาะไม่มาป่วยยามาป่วยยัยไม่รู้มันจะเนี่ยอ๋อถามเยอะขนาดนี้ก็ไม่เล่าได้บอกว่าผมมาไม่มาป่วยยามาอ่ะลูกมันเล่าได้แต่ไม่มาเลยปีเดียดานี่กว่า เอาเล่าเรื่องนี้ให้เลยคุณแสดงให้มันเปียกดิบาเบียวเปียกดิแกท้าว่าเราท้าว่าเราเล่าเรื่องนี้ให้เลยสวยเลยท้าไปเลยโอเคถึงแค่จะมาดูไหมเนาะฮะอ๋อย่าใจเอ็งมาดูไหมเลยโอเคไปเนาะไปกินอาวะเจ้ามาเล่าเรื่องปีนี้เนี่ยเด็กมาเบียวเราไปลูกมาละฮะอ๋อ กาเบมาครับฮะฮะกาเบมาเลยเชื่อกาปลาสมัยยะถามมาบุญละคุณน่ะเดี๋ยวจะทำอะไรได้กับยงงานมาสู้อ๋ออ๋อคุณเลยจะทำอะไรมาเวลีกาเบมาสุราละจะทำอะไรกับยงงานเบมาโอ้คือสิ่งที่เราจีจันนี่อะไรถ้าสมมติเราไม่เชื่อใจกับเราอย่าทำเลยฮะอ๋อมันนี่ก็สีพาวเวนเลยกาเบมาเราปลาสมัยยะทำกันละฮะว่าชอบกันเลยคุณจะลองยืนดูหน่อยดูเลย อ่ะกูทำไม่หมดสาบีเอ้ยมันนี่ได้จังต้องชงน้ำเราเช่นเนี้ยหูเล่ชงดีเล่ชงหูเล่จงดีเล่จงเลย
ชวนเนี่ยต้นใหญ่เลยดิเสียจนเราก้าวในในต้นไปแล้วฮะยีเด้มาเจ้าบ่าต้นมาพี่อ่ะเลยแกจับอย่าต้นแกโอ้ยเมื่อวานนี้เอ๊ะนี่มันนี่จะเอาชวนน้องมาเลยชวนน้องมาได้มั้ยน้องมาได้อีเว้ยเฮ้ยตุยอ่ะเนี่ยมันตัวเนี่ยแย่ผิดเนี่ยแหละกะมายกอ่ะอยู่ตรงนั้นเลยดิ ถ้าตู้มันน่ะเลยจ้ามาต้มหมึกเนี่ยเราจ้าเลยเนี่ยเปล่าตะกูอ่ะจ้าบ่ล่ะจ้าๆมาจ้าๆหาชินเนี่ยขนาดจะไปปอกไว้ให้จินน่ะดิลูกนี่รอลูกนี่ลูกนี่กูทําไม่พอตาไปเอ๊ะซะเนี่ยมันนี่จินน่ะโหๆๆบ่ดีกว่าเปล่าจ้ามาโอ้ยไอ้กะมายกอ่ะยูสนามิ้วบ่พาลงไล่เลยอ่ะสาวมู้ตั้วได้เลยดิกว่างากูกูตั้วไปบ่จูตาเนี่ยเลยดูดิอ๋องาผิดเลยบ่ว่าเลยจินนี่ตีเกยฮู้เลยเนี่ยนัวผิดเลยบ่ว่าเลยก
jauh dua hari. Alah, sahmu aku buat tadi pasal itu abis cunong lulu ni. Aku sahmu tu aku buat pasal ingat rumah. Sahmu mana rumah ni cari ni? Kebab gua, mereka ni jam siu mula. Homa, kau ni mata itu lah. Air time lulu ni udin apa itu? Air time mana ni? Ha, air time siapa ni ame? Hade, air time ga, pepe lulu melu nengah jahat jalan ni buat sahut hari. Wan dah lepas tengah ni, minci tu ngam mewah gua. Tengah jahat ni, tuh orang siapa pemisah. Tapi tu kerusi ya no, air time lulu ni apa itu hari? Sudah tanya si lupa lulu. Aku dah yang rasa tu buka tu dah hotel pun betah tu lupa. Ya le, ya le, kita masih ni dia ni ya wujud je. Cuma kalau dah nusa we si si, di kan ni masih ada terwali. Ya le, nak kain sobi mewah pun. Hey, homa homa, ame ame, kuku kuku tadi meluah le, nupai ni bala. Air lu kuku kuku tadi meluah ni ni ni, tu ni ni masih ni air lu yang buta sah. Hey, tu asam mana ni? Aku bawa tuan ni. Eno, tu bawa ni ni pahal lu. Hey, hey, hey. ดีมากดีมากจอดเตอร์สิเอ็ดเด็กด้วยเอ็ดเจ็ดเตอร์สิเอ็ดเด็กด้วยเอ็ดนักบ้าอยู่มาเลยอ๋อปูเตอร์สิปูเตอร์สิจอดเตอร์สิปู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 เตอร์
ဒီမှာကိုကြီးစားတည်သွားတယ်ပဲရှင်ဒီလိုတည်ဆောင်ကြရလားရှင်မဆက်ဘူးလားဖန်ငါးရငါးကပါခံမှာရှင်မကြောက်ဘူးလားဟာကိုယ်ရိုးကိုယ်ရိုးလေးနောက်တယောက်ရနိုင်မှာတည်ပါအားငယ်စရာရှိလို့လေတိတ်မဲ့ကိစ္စတော့ဝူးရဲဆောင်ဆောင်ပါစရာရဲ့အားသူပါတခါတခါပို့တာမလွယ်ဘူးဗျရေဝဲလို့ထိမလို့ဝေးပါတော့ရပါတော့ဘာလို့လဲလို့လေဗျာလေဟဲ့ငါဘာမှတရားဥကြံနေလို့လေအဲ့ဆိုဒီကျိုးကပါလေရှင်
เดี๋ยวเสียไอ้เหมียวล่ะไปตั้งชิงล่ะลงนี่ล่ะโหโหโหจม้ารอดเลยโหชินชาตั้งได้เนี่ยยกเป็ดเส้นน่ะเต็มมาซะงาเสดนาเนี่ยโหไม่รู้ไม่มาเลยเหรอเนี่ยงาล่ะละกาพี่คําล่ะชินๆโหๆๆงาตะกาละกาเนี่ยอซงยกคําล่ะรู้เปล่าอะดิโลโลจังเสียนี่ทําบ่นี่จําบ่นี่งาเลยบ่าละไล่ทูเนี่ยซู้ยิงโหเนี่ยบ่าซ้ายลงงาซู้ยิงเหรอโหสิห่าเลยซู้ยิงหมดเลยสงว่าเอ๊ะมาหาเนี่ยดิโหเส้นหน้าตีดอกบ่เนี่ยอะเสียซู
อาจารย์นัดตะขาทุกข์ขันเจ๋งเลยอย่ามาเลยดีตะขาทุกข์ขันยีเจ้าสกาเปียงเลยปั่นอ๋อมาฮะนานๆจริงดิเนี่ยตะเคียวเปล่าตรงนั้นไม่ติดจริงไม่ชอบมาชอบมาพูดตะขาทุกข์ขันไปเลยดิกองมานี่จะชื่อเปลี่ยนไอ้กองมาเซ็งกูเนี่ยเอาแล้วเอาไปเนี่ยเอาดิชื่อเปลี่ยนไปตัวจ๋าเองดิแล้วดีๆเนี่ยตะขาทุกข์ ทุ่งมันไม่ใช่หรอกแต่ข้าได้จุดแล้วตัวป้าพายเอ็มจะตายอ่ะทีนี้จะมาทุ่งสันนั้นไม่ทุ่งป่วยเลยหรอดีเลยไม่พี่อ่ะมาป้าพายเอ็มเล่นเนี่ยไม่ยากสุดาเลยเฮ้ยเฮ้ยเป็นเรื่องอะไรเนี่ยเรื่องอะไร ทำไมจะมาจ้างฉันในที่นี้เลยนี่ฉันบอกว่าใช่ไหมมาไอ้มาไม่ใช่เลยเนี่ยฉันอ่ะพี่รู้ดีแล้วแต่กระนั้นเนี่ยพี่เนี่ยอะไรลูกยอยเตยอยู่อะไรใช่ไหมมาไอ้มาไม่ใช่แม่ตีรู้จะมาเอาเวลาละบ้าสูเลยมาไอ้เราที่เลี้ยงจ้างมึงสมองเนี่ยลาบ้าฉันเป็นอะไรดีเนี่ยมาดิข้าเราเล็กจะกูอ่ะนะเล็กจะกูไหม我买个。老婆，老婆，走。他看了我被带你出去了什么？是干部点的情况。没呢，我这个那么算的，让我弟弟表你啊。明儿把这拉奥尼亚的表的。行，别了，行，这把是俺弟弟的口。行，俺表叫了苏尚武去啊，来忙的。没呢。 俺这个里还没算呢，我哪能拿你家呢？哪能拿你家呢？啊，对。奶奶老笑吧，我听不见，再说点假了路。嗯，没笑，没笑。啊，对呀，再麻烦一把，没麻烦了就行。那老娘再看一下嘛，就完了。是啊嘞，没毛，俺俩都叫完了。 叫咱们，没毛病，叫我吃点吃点。够没毛病，我们吃药，不要吧？没毛病，那十里那一些，那十多那呀，七，将近的那一月，七三七，那一月，我们吃点什么？哪了？去，看那里毛病没变了吧？你那边也刚买完吗？没毛病，变了。这是我的第二个，我现在戴毛病，给。 给就，娘子，爸爸，怎么，他不都转吗？哦，没嘛嘞，哥，没你这路的啦，我哥把路没嘛这回事，没嘛，别嘛没好啦，没嘛我弟弟，ready了他啦，给打来吧，我别嘛再补哎。那能嘛不吧？我刚才嘛也刚碰他吧嘞，你怎么？
신기해라그마마니바피어바마마피바우어꼬맹마의라고칸자요리이내마폭라이폭라이피라โอ้บลุผิดเลยล่ะเฮ้โอ้บ่พ่อแหละพุ่งไล่พุ่งไล่ผิดนี่บาเลยสมมาโอ้ไอ้ทางแต่นั้นจาลาลีๆกุ้มแม่มาปูปูฉิบพี่โหลเลยพุ่งไล่พุ่งไล่ผิดลาลีๆเว้ยเตียบาแม่อาชีสว่าอะคือพุ่งไล่พุ่งไล่ผิดตาเปล่าเรานี่มาผิดมาผิดอะไรจ่อวะนะเยมีอาชีก็โกเลยต้วยเนี่ยลูจนบ่พ้ามาเลยจ่องนี่กะชีบาอีบาขะมยาเหมี่ยวไปดาวอะห่มแม่พี่โหลเลยเดวีเนี่ยตั้วหน่วยไล่มิดากูอ่ะกูเตยด้วยกูดูดุโลผิดนี่ล่ะขะมย้าก็เสียเต็มพี่ไนท์คลับกูไล่ลามิดากูอ่ะจะลบอมาบาเนี่ยถ้าโดนแล้วพี่ดาดิเดวีเกษากูน้าเลยบ่เดวีกูงาเปล่าไล่เนี่ยเสิกช่อไล่เนาะจอนะဆိုတဲ့ကောင်อ่ะ तू အချစ်တေကို तू မိမလွယ်ပြီးတခြားဘယ်မိမအောင်မှာရှယ်ယာခွဲပေးမှာမဟုတ်ဘူးအဲ့လိုတော့မလုပ်နိုင်ဘူးဗျာခမย้าကလည်းဟိုเดวีလေးကလည်းချစ်ချင်းเสียရလေးပါကောင်သူอ่ะเนี่ยจ้าเนาะဒီကောင်ဒေဝီကိုပြစ်ရမှာလဲအစီနဲ့တဝင်းဝင်းစားရမှာလဲတဲနဲ့တချက်ချက်ဖြစ်နေတာကွာဟိုသားပဲကွာမင်းကလည်းကိုကန့်ပြောလဲပြောကျင်စရာပဲမင်းကိုဝင်းမကိုပိုင်တာလည်းမဟုတ်ဘူးကွာမင်းတော်ကြီးမပတ်သက်နိုင်စမ်းမနဲ့ကျော်လာကျော်လာဒီနေ့ဒီနေ့ဂျာနေလိုက်ကိုသွားလိုက်အိမ်ပြန်လာလိုက်မိမတဝင်းတူတော်ခံလိုက်တယ်မင်းဘွားယူကြည့်ရတာပြင်းစရာကောင်းလိုက်တာကွာဒီမှာငါလိုလူဖြစ်ကျိုးနောက်နေစားမှာကွာမိမကွယ်ရမှာကြိုက်တဲ့လောက်ရှုပ်မိမရှေ့ရောက်ရင်အကယ်ဒမီ short တင်လိန်နောက်လေ့ကျင့်တာဒါဆိုရင်ဒီမမဟုတ်ဘူးကြိုက်တဲ့မိကလေးကိုခေါက်ခေါက်ပြီးတော့ပျော်လို့ရတယ်ကွာကဲစကားစက်ဘယ်နိုင်ထုတ်ပြန်ကဲကြည့်ရမလားအဲ့လိုအကယ်ဒမီ short တင်နဲ့လိန်တဲ့နေရာမှာအဲ့လိုမျိုးလဲကွက်ကြော်မြင်တတ်တယ်ကွာအဲ့ cheers နေညာနေရောက်ကြအိမ်ပြန်အိတ်ဝူဆိုတော့ဒီနေ့နေ့တော့အပြင်ထွက်ချိန်တော့နားပြီးတော့ဇက်ချိန်ရောက်တက်ပြီ climax ပဲဟဲ့ဇက်ချိန်ရနေနေတိုင်းကိုတက်နေတာ24နိုင်မှာ23နိုင်လောက်ကဇက်ချိန်တက်နေရဟဲ့အခုတော်တော်အားရောက်ကြတယ်ငါ့ကိုတွေ့ရမယ်အရောက်ချက်ပြနေတာဟာဟဲ့ဟုတ်လားဟာဒါဆိုကျော်ဝနာစီမှာငါ့ရောက်ကြကိုခတ်မှန်အောင်တော့တပည့်ပြန်ခံခါရမှုဖြစ်တယ်အာရှယ်ဘောဟာကုတော်ဘောမကုတ်ပါဘူးဟာလူရာထပ်ပေါ်ပြီးတဲပြနေတော့ငါတော့ overden လို့ပဲထင်တယ်။ကွဲရမှာမိမရှုပ်တတ်တဲ့ယောက်ျားတွေကအိမ်ရောက်ရင်မိမကိုအရန်ချစ်ပြတတ်တယ်တဲ့။ဒါဆိုရင်ငါ့ယောက်ျားကြောင့်ဘယ်လိုလုပ်မလဲ။နေယောက်ျားကတော့ချွင်းချက်ပေါ့ဟဲ့အစတည်းကဒီလိုပဲချစ်တတ်တဲ့ဥစ္စာ။ငါယောက်ျားအရင်ကအဲ့လိုမှမဟုတ်တာ။အခုမှချိုးပြောင်းသွားတာ။ငါကြားဘူးတာကတော့ယောက်ျားတွေကတေမပဲငြိမ်သွားတတ်တယ်တဲ့။သူ့ကိုဒီတိုင်းလွတ်ထားပြီး free ရိုက်နေလို့တော့မဖြစ်ဘူး။သူ့နောက်ကို share လို့လိုက်ကြည့်မှာဖြစ်မယ်။ဘီလေဒီလအတန်းလေးကအဆင့်ဘယ်လောက်ရလဲ။ဆင့်တည်းရပါလေ။ဟာ၊သမီးလေးကတော်လိုက်တာ။ဒီမှာသမီးလေးကချောကလက်ဝယ်လာတယ်။ရပ်။ဟုတ်ပါ။ရပ်။ဒါကတော့ကြာကြာနေရဲမိနေတယ်။ဟုတ်ကဲ့။နော်။သမီးလေးတွေအကြောင်းစဲလို့ဖုန်းဆက်လိုက်။ဆက်ပါရှင်။တော့လိုက်ပါအောင်မယ်နော်။ဟုတ်ပါပြီ။မိနေတက်တာ။တက်တာ။ဟာ။ဘာပါ။ဒီကိုဘာလာလောက်တာ။ရှင့်မရင်ငယ်နဲ့လာတွေ့ရအောင်လက်ပုတ်လက်ချလာဖမ်းတာလေ။ပါပါဘယ်လိုပြောလိုက်တာလဲ။အော်ဘာလဲ။ဒေါင်းလင်းပြောင်းစားလောက်အောင်မလို့လား။ရှေခုနမရစရိတ်ထောက်နေအောင်ကျမပေါ်တီးတွေ့လိုက်တယ်။ပါပါမင်းမားနေပြီ။ပါမားမှာလဲ။အိမ်မှာကျတော့မိမကို for short လုပ်ပြီးအပြုတ်ထွက်ပြီးစမောဆွဲနေ။ရှေကျမလုံးဝမတတိတော့ဘူး။ပါပါမင်းထင်တယ်လို့မဟုတ်ဘူးကွာ။သူ့မှာယောက်ျားနဲ့ကလေးနဲ့။ရှေလင်းရှိမရအောင်မရှောင်မင်းနဲ့ကြောက်ကူကြီးဝယ်ရနေတယ်ပေါ့။ပါပါမင်းတတိယလုံးနေပြီနော်။လုံးလုံးပါလို့ချက်လဲ။ရှေကြားကဆွဲနေကြမလုံးဘူးလား။ပါပါမင်းကိုမသိဟောက်လာပြီထင်မနေနဲ့လာလိုက်ခဲ့လာရှင်းစမဘယ်ခေါအောင်လို့လဲအေးမင်းအထင်မှားနေတာကိုငါလက်တွေတက်တယ်ပြမလို့လာလာဒီလာဒီမှာမင်းမယုံရင်ဟောဒီမှာသွားမေးလို့ရတယ်အဲ့ဒီမိသားစုကမင်းခုနကတွေ့လိုက်တဲ့မောက်ဝါရောမိသားစုပဲသူ့နာမည်ကကုခင်မောင်ကြီးရဲ့ဘောင်တော့ဂျာနယ်လေးကတင်တာ
လုံခဲ့တဲ့6လလောက်ကတတိလက်ရည်နဲ့ကားအက်ဆီဒင့်ဖြစ်ပြီးခြေထောက်တစ်ဖက်ကိုဖျက်လိုက်ရတယ်။စီးပွားရေးကအဆင်မပြေတော့သမီးလေးကိုတော့ကျောင်းကထုတ်မလို့လှုပ်နေတာ။မောင်ကဆက်ပြီးကျောင်းထားပေးရတယ်။စာဝတ်နေအဆင်မပြေပြီပဲ။ကိုခင်မောင်ကြီးကမာနကြီးတော့ဘသူ့အကူအညီကိုမှလက်မခံဘူး။အဲဒါကြောင့်အခုလိုတူတူတက်တက်လာပြီးထောက်ပံ့နေရတာမင်းနားလည်ပြီလား။မင်းမမှားပါဘူးငါမှားတာပါမင်းတို့တဝန်ကြောင်လဲတဲ့မိမကိုလက်ထပ်မိတာကငါအမှားပဲသွားပြီးတော့တာစုပံကိုချင်းလာတာမလားအဲ့နောက်ကြတယ်မှာဆိုလို့သွားလို့လေနော်ဟုတ်ကဲ့ပါမောင်ရယ်မစ်ဆွေရယ်ရှမ်းမလေးသမင်းစားချိန်ကြလို့ရှိရင်နင်းကိုလေးကိုသမင်းကုတ်ခတ်ပြီးကျွေးလိုက်နော်ဟုတ်ကဲ့ပါမောင်မောင်ကိုကေမာယူမိသားစုအတွက်လက်ဆောင်ပစ္စည်းတွေအဲကမ်းမှာထားခဲ့မယ်မောင်တော့ပို့ပေးနော်စစ်ကြပါဒီနေ့တော့တောက်ပို့လိုက်မယ်နော်ပတ်သွားတော့မယ်မင်းကအခုမှဘာပြရမှာမလဲကွာအချိန်အနည်းကြီးအားလုံး OK နေတဲ့ဥစ္စာအာယုံနေမလန်းဘူးဗျာဒီဝိကိုကျွန်တော်စီမလာခိုင်းနဲ့တော့အားရငါမြင်ဓာတ်ပုံကိစ္စနဲ့မန္တလေးကိုသွားပါခီးသွားတာနေဟောစိတ်နှောက်ရှက်ဖြစ်အောင်လုံနေပြန်ပြီဘလို့ဖြစ်တာလဲကွာပြောစမ်းပါဘပကျွန်တော်တိတ်ချစ်တာဗျာပပရဲ့ကွယ်ရမှာကျွန်တော်မဟုတ်တာမလုပ်ချင်တော့ဘူးဗျာတာနာကိုကိုမန္တလေးရောက်ရင်အလွမ်းကြီးကြည့်အောင်ตาหน้าเย่ฎับบุนนี่แท้ไปเลยเหรอเนาะโอเคก็ฮะ
เอ้ยก็เจ้าน่ะมิงอ่ะยังเกิดมีช็อกติวอ่ะตีอยู่ซ้ำมากว่าคุยยิ้มสุดาหน้าขาเปลี่ยนไม่อยากหูกว่าเข้าใจไหมตาน่ะเข้าใจว่ากูเก๋เก๋ตาน่ะเราท้อกันเลยบีมิงบ้ามาตัวเจ้ามีซ้ำมาเนี่ยมิงโน่ลงงานเสียงพี่บุงาบุน้องยีลองท่าละเนาะงาเป็นสังกูว่าจูนั่งเอากักเกินอะไรพี่เอาใหญ่เลยซ้ำมากว่า ไม่มาเลยกว่าน้องนี่มาไปตุยจาระบุเนาะที่แม่ชิจิว่าโหนี่เชิงดีนี่เชิงเนี่ยจะย้ายเสาเชิงมีเลยจะมาเซ็งไว้ซาเลยกูเพี้ยบีลาละเก๋เสียบ่เพี้ยบเชิญโอ้โหบ่มาเพี้ยบเชิญเดี๋ยวเช้าก็มาโอ้โหบ่มาเดี๋ยวเช้า Mau. Jangan ya.
อ๋อยิ่งชั่วกันเลยอย่างนี้อ่ะนี่อะไรเต็มกองนั่นเลยนี่อะไรยิ่งเจ้าเดียดก้าวเข้าแต่ไม่เจ้าอะไรกันนี่ไม่ก้าวมาเลยบอลยิ่งชั่วเลยอ๋อยิ่งชั่วแล้วพบว่าโอ้มีแต่วิลี่ที่เอาเย่หูเรื่องหัวทับบุ๋มอะไรยิ่งอะไรรู้ประตูมันมีอย่างสุบียิ่งชั่วกันเนี่ยมาตอกขวดท่าท่าบอลเนี่ยยิ่งชั่วกันเนี่ยตอกขวดเลยเจ้าเรื่องโซโก้มาบอกกันแล้วก็ท่าไม่บ้านเราสิเก่าอุยโซโก้มาซื้อแล้วสิเปลี่ยนเป็นท่าไรไปตอนนี้พ่อบ้านเราบ้านเราเปลี่ยนแล้วเลยอ๋อมวยไหนพี่เอาไหนถูกดีจังเนี่ยรู้แล้วเนี่ยพี่เอาเปลี่ยนอะไรกันอ่ะอ๋อพี่มาสิฮาริกันเอาจังเนี่ยพี่ตัวไหนไม่เอาฮะมาได้ปะเอาเผื่อไหนดิตู้ขาดเลยหรือไม่นี่ล่ะมันเต็มเลยตู้ยาพี่มาบอกตู้ยาไม่มาดีมาบอก เอ๊ะเปลี่ยนอย่างตัวฮะตัวยาหามไหมล่ะนี่เบ้นตัวนู้นก็ยิ้มมาเลยพี่ฮะดีมาคุณนั่นเลยตัวยาดีๆอะไรกว่าดีเบ้นที่ตัวกันเนี่ยเป็นรุ่นยาวเดียวตัวมองเป็นรุ่นที่มาเลยตัวยาดีมาดีมาบ่สวยหน่อยไหมไอ้แต่ยาดีอะไรพ่อบ้านเขาเนี่ยเป็นรุ่นยาวหลังมาผมไม่ติว ตุ๊ดอ่ะเนี่ยงาบ่ติ่มบ่ไปแม่บ่าลุคงกวยท่าบ่าลุคงกวยท่าตุ๊ดติ่ยตุ่มไม่จิโอ้ดีโดไม่มาเอ้ดีวีอ่ะกูว่าท่องท้วยหลุมาอะล่ะนี่โอ้ดีวีน่ะตุ๊ดแล้วโหลงว่าตะบ้อหลุหลามบ่กูอะกูตุ๊ยอ่ะโหลเล็ดแท้ๆแท้ๆตะเด้งกูจ้าโหลนี่งาจี้ดองท้ายซวยพี่ไล่ชาหนิล่ะอ๋อถ้าจังเฮาเดวีอยู่เอ็งเนี่ยมาไปหลังท่าเลยซุบ่าร้อพี่มาพี่อ่ะเลยเนี่ยมาเอ้โหมาเลยคุณน่ะมาติ่
ไปไหมโอ้ไม่มาก็ตั้งสมัยมาตัวเอาไหมดิตัวรู้เลยอ่ะเอ้ยไปไปไอ้ตัวมาตัวมาเนี่ยมาไอ้น้องมาด้วยไหมเนาะแกเมย์เมย์จีมาอ่ะมวยร้องมาเนี่ยมวยเนี่ยเรากูบาดิผิดกว่ามีเนี่ยเนี่ยมะล่ะแกฟังโลเนี่ยเมียไม่กล้วยล่ะแกๆเมียจั่วเลยจม้าลัวกาเดียวมาซาออกมาปอเอ๊ะลัวกางาบาลุลัวกาไปอ่ะมาเลยเปล่าก็ค่ำมางวยงาเต็มไปเลยสู้จม้าดีโหล่ะเปลี่ยนเสื้อจีนเต็มไปจม้างวยยันหลุเลยแกๆๆๆๆเยอะๆๆเยอะมาเยอะตื้ออ่ะเจ๊ซุติไล่ตาอ๋อมีเจ๊ซุกูก็ตะแต่ไม่เหม็นดิล่ะตะงวยกูต่อแล้วล่ะกว่าเมนลงมาแล้วกูเมนมาเดียวอยากว่ะแกมีอ่ะแหละกว่าเมนๆมาอยากเราบดุมาไม่ติบากูกว่านายแย่เล็บแต่ก็ดูเล็บอยากไปติล่ะบาเฮ้ยเมนๆงาเจ๊ซุกูอตวยยิงมาสัดจินเลยซู
恐怕今次我杀掉了都跑出来过，喏，哪位呀？嗯，地界上哪里地方了？怪没我？怕来管哪里说？我就是那个别话的话，俺就是那个七十六年哪里路口的，都俺那俺那没对呀，在七十六年家路口的。好好好，我看哪里？旁边路在哪里？好一路嘞，没看见马苏路嘞。哈，那弟兄那干啥嘛路？弟兄我难得骗你嘛不？把你家回来了，我们就走了。嗯，他查完嘞，他查完，给给，奶弄吧，奶。给给，弟弟看弟兄那那么干嘞，项目那么纠缠嘞，龙王们都被他理碎了。嗯。好，好，好。旁边那边在哪里？不嘛，叫过来呀，路静。怕嘞，哎，路亚哪里有没有了？多少嘛？你妈那时候有他，人家有多少了？哈？哎，路亚，你妈那时候有他嘞？不对。哈，阿娇，我。阿娇，阿娇，阿娇。啊，哪里？哪里？哪里？去哪里？我家去路上了，哪里？那我哎，路龙王那么啥呢？哪里龙王么在乎？哎，路得连他们家是那个哪里龙王那么看？哎，路亚嘞，哎，你说看没来看你啊？哪里羡慕？啥嘞？蒙那话呗，哪里？哎，你 AI 做嘛不好干呢？你，哦，但恁那面子恁过去，怎么说明这差别的？公公表妹话，没压力要约，将来没有钱能多么自由。嗯，啥话嘞？现在恁这边呢，西边恁这边呢，吃也没，所以恁得要的。好呀，哪里得要的？等哪里阿皮当？这个表哪呀？阿叔老师，费心妈妈的。这个。地也咋嘞？把别人忙活也没落完了嘞。该忙的把眼睛留了，表吧。对嘛嘞？三家是你忙的，别不要得嘛。生意的老娘了，翁山的。嗯，哪里没有翁山的呀？你别在忙哦。嗯，山山看来淡漠面，皱纹戳戳的阿婆，脸皮皮皮交代，嗯，都那是你忙的，你忙不好的。哦，阿拉爱在了陪婆追他的生意，但我问我追他的生意忙的生意，后边得越做嘛。哦。嗯嗯，啥意思啊？对了嘛吧？哎，啥意思啊？嘛，都罗亚的沙漠干的哩，里面什么的，俺们也闹着吵呢。不罗罗三家是你冒上起来嘛嘞？哈，龙岩县对了嘛吧吧啦？阿么哩，都罗阿哩，俺那从东里亚老他啦，三家是你冒那扛是单路股没要。他妈三家是你冒那对面走的，东里亚没死啦呗？不罗罗对我也结巴了呀嘛嘞？好些，阿拉爸爸来翁山的不？你看哦，七十开始啊，对的嘛，不都得行嘞。好好比，都要那地位都要退啊没？啊，没别不，地位没去了。还那么去了嘞？退都别话哩。啊？啊，不，都过唐山路买地啊哩，都别考大都要把我带回，都你妈我，没说完了，我还没说，大真真的啦。哈，大了这还不是呀呗？这大没哪一件呐？都让那刘爷当哪了嘞？今天来拜祭的了，没屁股。那，俺这唐山路买的生意多些没？啊，不，我你，忙没发现来吧没？第六排老没样嘞，他每每带你妈跑的，谁打架吧？俺这都要来这位有哩，变外貌，外貌变这样，啊？Sorry， 我走了。第一个啥？你呀，你把家留留在地面给他摸。但我老爹说的，留人家一点嘛，就是那是包家走路去，都没有拉发的没。你去找俺们姑娘来过。你好，这开么姑娘来了，我来等你去啊，没啥来过。谁没喜欢的我？你好，俺来把我们站来。后年家嘛哩，给哪里走路哩？公家的，俺都来见的，谁有话谁也冇摸。没啥来过，没办法，接触的我多也嘛，三把没熟。没接触的呀嘞，哇，吃的就一样的呀喂，啊，多的呀嘞，但没有蛋的有啦喂，这又没进来弄。哎呦我，没么姑娘来弄，说嘛了。
เฮ้ยแต่ไหนน้องเลยอ่ะป้าจะเอาเลยมิ้นตีเนี่ยกว่ากูว่าใส่ยันจีอะฮะกว่าดีกว่าเนี่ยปัตตบีงาดูแบดอะไรกินซะกูตีตัวลงอะหรอกว่าตู้ตัวสงสัยมาเตจ่าเลยกว่าป้าไม่ใช่กาเลยดีลูกกายมาแต่ชีวิตมันเลี้ยงเราอ่ะงาดูงาสงสัยมีว่าตู้เรามาไล่ตัวไหมยังไงจ้ะ มาดูเรื่องนี้ไม่เอาสิลูกตีจ้องจะไม่กินซะอู้เมื่อตีเดินแล้วไปจีนี่รู้มาแล้วเฮ้ยไงจีจะขาดได้บอกว่าใส่กางเกงในทาวิโดเลยจะขาดได้ผู้หญิงได้มาเนาะเนาะลูกเนาะอย่างเก๋ๆๆพี่สนับพี่กว่ากูยิ่งมาเจอได้พี่ละว้าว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 ว
ไอ้ยาเอ้ยว่าเถอะที่โคบีซีนี่บาดเลยเวรไปซ้ําบ่เนาะอ่าตะเกตะเทอาชิสั่นชิอาชิ ยอมเจียนเลยตีบาดเลยตะเทยยอมมั้งไส้มาตั้วยอมเลยจม้าတို့ต้อตู่ตองตาเลยဆိုပြောလीဈေးနေမှာဆိုလို့ပါရှင်အေးယာအဲ့လည်းမပူလဲလေဟိုကဈေးမလဲဘူးအဲ့လူတို့မယုံတော့အဲ့ရွှေဆိုင်လေးအကုန်လွတ်လိုက်မကြည့်အဲ့ရွှေဆိုင်လေးအကုန်လို့ဟိုကအမျိုးကြီးပဲလုံးပါလေလုံးပါလေရှင်းလုံးပါလေဟုတ်ကွေးပြေပြေတော့လေကားပါခင်ပါလာတွေ့ရတာရှာလိုက်ရတယ်တို့ရှာလဲတွေ့ပြီးတော့ရှာနေရပေါ့ အမမစီလမ်းမစီရက်ွက်မစီရဲ့လူတယောက်ကိုတွေ့အောင်ရှာနိုင်လဲဆိုတော့ရှင်းလို့ရကိုချစ်ချစ်ကြပါကဲပြောစမ်းပါဘာကိစ္စလဲမာနဲ့လင်မရလို့ဟမ်အေးရရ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 ရ
ตะเกลีเมียเล่ามาหมดนี่เว้ยลงมาญาไม่ลงอ่ะตะเกลีเมียเล่ามาหมดบ่บ่อ่ะตูเนี่ยเลเมียไปหันส่องไปแล้วอเกลมีช็อตเลยเล่ามาอเกลมีช็อตเหรอเทวีเตะทะเมซ้ายิตอกป่ะแค่เองป่ะだแม้ชินุเสร็จดิเมเนาะควีนตะคู่เป็ดตัวเลยเทวีเตะอเนซองต้องเลยบ่เราเน่นตาวะไอ้เน่นตาตัวเลยเน่นตาจูงาไปบ่มั้ยอ่าเน่ตูอ่ะเน่ตาเลเมียไปหันส่องไปซ้ําป่ะอ่าถ้าซะแล้วเทวีอ่ะบ่เล่ามาเลยซันจงเยไปตีลงในไตองเลยแก
哎，我嘞，地沟边洗的吧嘞，我嘞不会上步了啊！给地铁阿西，三千阿西，哎，小姐嘞，对吧嘞？地铁小猫，哎，上班多要人嘞，这马路多堵，当当的手表嘞，真的嘛收入不行？哎呀，阿来没布料嘞，我还是没来布，哎，你都没有了，哎，水水嘞，够了来不及，哎，水水嘞，够了我牛逼呗。 就买了，就买了，新油买的。啊，对不对？搞不好干嘛了，对啊，下来呀。不就下来？对不就下来呀，哥？俺妈没事，俺妈没事，也管没事，留点我，都要下来，你说，心中那个气就下来。给，就这么，把给啥？哪里里面有老虎？啊？哎呀呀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 呀！ 啊，我耍了呗，我耍了啊！你把我玩呀，我耍了没？耍了没？对了，新东家都干的，我亏得苦逼多。给，就这么，你明天楼我没收，明天你明天楼嘛。啊，我，你先走了嘛，我，你明天楼嘛，你要楼。啊？这给你明天楼嘛，好吧？啊，都那你明天别喊上门了，给你明天楼嘛。啊，给你明天，这回的这边生意大吧？可以吧？咱们新东家这边呢，亏得苦逼多。 这位对，你走到那边，你拿歪。哎，你拿歪嘞，你拿就，我背吧没啊？你突然在那边还上背上吧？啊，他说嘞，这位也跑了嘛，三舅爷被提了那带屋里。给，你讲哪套？啊。啊，可是怎么嘞？三家是你们那边，我是什么？阿龙们表家里面都吃嘛嘞？ 我要是在那种队里呢，那个怎么我妹妹背过来有三两天假嘛，是吧？这样嘛，我那天没空，没人呢。OK。明个啦，五年呢，这差伢的呀，不如过差么些吧，得嘞些。明个啦，五年呢，这差伢的把你过差的嘞，所以，这嘛要家里。
ကျမနဲ့ဝေးရအောင်တပြေးပြေးနေရွှေ့သွားနေပါလေရှင်အခုဆိုရင်လေကတင်းစုံအောင်ရောက်မယ်မသိရောက်နေပါပြီရှင် ဒီကညီမလေးရရောမင်္ဂလာဦးညားနဲ့တခြားညားတွေဘယ်လိုကွာရှားမှုရှိလဲဆိုတာပြောပြပေးပါဦး။ဘာမှမထူးပါဘူး။ကျမတွေ့ကတော့နေတိုင်းမင်္ဂလာဦးညားတွေကြီးပါပဲ။ဟောဟောသူဆိုလို့နေတဲ့ပဲဒီလိုပါခင်ဗျာဒီလိုပါ။ဟိုကျွန်တော်တို့နေ့ရက်ဟာဟိုလက်ထပ်ပြီးကြတဲ့ကမင်္ဂလာဦးညားတွေလို့ပဲတယောက်နဲ့တယောက်ကျင်နာနေတုန်းပဲလို့ဆိုလို့တာပါ။ နေရောက်ကြတက်ရောက်ထဲရပဲစီးပွားရှာတင်ပါသလားဒါမှမဟုတ်လင်မယားနှစ်ယောက်စလုံးစီးပွားရှာတင်ပါသလားနှစ်ယောက်စလုံးရှာတင်ပါတယ်ယောက်ျားနေမမှာစီးပွားရှာပြီမိန်းမယောက်မမှာစီးပွားရှာတင်ပါတယ်အော်ဒီလိုပါခင်ဗျာဟိုသူပြောနေတာဟိုယောက်ျားလုပ်တဲ့လူကနေမမှာစီးပွားရှာပြီမမောဝဲပဲနဲ့ပြန်လာတဲ့ခါဟိုမိန်းမလုပ်တဲ့လူကညမမှာအချင်းချင်းနာနာနဲ့ပြုစုနေလို့ပြောနေတာပါ ဒီပြိုင်ပွဲစီစဉ်လေးကိုအကူအညီပံ့ပိုးပေးတဲ့ MKKM ကျောင်းမြတ်ရတနာကုမ္ပဏီပိုင်ရှင်မိုးကုတ်ဦးကျော်မောင်ကြွားရောက်လာပါပြီရှင်ကျမတို့ရဲ့ပြိုင်ပွဲစီစဉ်လေးပြီးဆုံးသွားပါပြီမကြာမီမှာစုရရှိတဲ့စံပြဇနီးမောင်နှံကိုကျင်းညာမှာဖြစ်ပါတယ်မုန်းကျော်လာခင်ဗျာဟိုကာဝင်ရှင်နဲ့ကောင်းပါလေရပါစို့လေကွာကျွန်တော်တို့ငွေချင်းတူရရမင်း ဒေဝီလို့ခေါ်တယ်ဒေဝီတဲ့လားဒီကွာအန်ကယ်တို့ရင်းနေနေပြီဘူးတို့လို့မဖြစ်နိုင်ဘူးနဲ့တူတယ်သူကအခုမှနေရလာတာအန်ကယ်မဟုတ်သေးပါဘူးကွာအန်ကယ်တို့လေရင်းနေနေပူပူကက်ကက်ကိုတိဘူးတို့လို့ပဲအော်အန်ကယ်ဟိုမှာရမ်းရတယ်ပေါင်းလို့မနေတူတယ်ကျွန်တော်ခဏသွားလိုက်အောင်မယ်နော် ไม่มาเลยตองบ่ไปซะไม่มีอ่าบ่มีบ่ฮู้ไม่อ่ะเลยตะเด้งกะนี่เนี่ยเลยตะนาย Grand Palace Hotel มายูซนาเนี่ยมีบ่านี่เนี่ยเลยสาซายเมงลาสกาเปล่ามั้ยด่าไปเลยหุบเด้ฮะตะเด้งนี่จ๋ายิง Grand Palace Hotel มานี่แหละซาไว้สิฮะล่ะโหโหโหนี่แหละมาซะมึงนายซาเนซินโลกมาจนเราจ๋าเนี่ยอะคูโลเป๊ะๆแซ่ๆอ่องเนี่ยนี่ล่ะฮอริอ่ะจนเราหนีเลยตูย่าจ้องส่วนเลยมามาบ่าวจ้ะ အဲ့တူရဲ့ကျေးဇူးတွေကတော့ကျွန်တော်အပေါ်မှာဆက်မကုန်နေတာကြီးပါလို့ပါ။အော်ကျွန်တော်ဂျင်းတဲ့ကြက်တဲ့ရောက်ပြီးတော့မရှုနိုင်မကယ်နိုင်ဖြစ်တိုင်းကိုသူရတာပဲခေါင်းခံပြီးကာကွယ်ပေးနေကြပါ။မတူရကခေါင်းကားတဲ့လို့ပါလို့တာဘူး။ဟုတ်ပါတယ်ခင်ဗျာ။ဟုတ်ဒီလိုပါခင်ဗျာ။ဟိုကျွန်တော်ရဲ့အနေထားကသူရစကားတစ်ခုမှလိုက်တာနဲ့ဘဝပါပြတ်သွားနိုင်ပါတယ်။အဲ့ဒါကြောင့်သူရကိ
tuh ya nih, hari ya nyamale yuzinaru menglabu itu apa li? Cenoa aku ini yang ni nih labiro napa udang yang biar apa kamu? Apa enggak di lu menglas gamu biar dia sura, mesu menye pemah biar ali. Mau jangan apa? Ini nongsi dia su, di lu buat mew, apa sih lu mew demi kau malah ada li? Di buat mau kamu ya, aku jauh na tuh memang menglas orang jangan kau lama mau bau.
他别露脸过。老公，漂亮点，你家。嘿，没有你，我嘟嘟嘟的，怕你彪你家嘞。哦，第六安个。哦，这恐怕是爸妈碰过没条路吧，乌鸦。哦，真的没嘛哩，再再慢慢路吧。เออบ่ได้โหใส่กะซู้กินในกะซูบิก้าวกินในกะก้าวนี่ได้บ่อะไรจังวะอ๋อใส่ผอกแกนนี่ช่าราโหใส่ไม่ก้าวไล่ดาโหบลุผิดอ่ะเลยไอ้ใส่ผอกแกนน่ะม้วยอ่ะบ่ล่ะอ๋อบ่หอบอูเค้าเนี่ยโหจนแม่มาอ่ะเลยสึนามิมุ่งนั้นยาวยีฤจีพี่รู้สิไอ้นี่ยีเเม่มาမျိုးพี่ลูฤเตเจเป็ดซี้ดาโหอะนี้แกเห็นไล่ยาปีกระเดะอ่ะตูอะคูโหลเบ้ใส่ผอกแกนมาอ่ะบ่เค้าโอ้ตะนาเสียบ่ดันเน่สึนามิมุ่งไหนแต่ตัวมองยิ้มมีมานักงานจ้างย่องนี่โดอนิกะเห็นเลยล่ะล่ะไม่หอบอูเค้าเนี่ยโหทีวีตะเถ้มาจี้ไล่อ่ะล่ะอืออ๋อตลอดอะแท้นอยู่ล่ะเว้ยอ๋อโอเคโหสึนามิอ่ะดิจนแม่มาตั่วก็รอยินดาเสียผิดซูทุกข์บาตูแลไอ้เรียะไอ้เนี่ยไอ้เมียน่ะไม่ถั่วดอกบ่าวป่ะโหมิงลาซองโหจนแม่มาขอลาโพสุดาตลอดส่งซาไปกฤษะโหอะล่ะจ้าจนแม่มาโหดิမင်းကတော့ခေါ်လာလို့ရှိရင်အားလုံးရှုပ်ကုန်မှာသို့လို့ပါခင်ဗျာမင်းလေးဘယ်တက်နေရပါလဲဟောမင်းကကိစ္စလေအားလုံးသဘောတူပြီဆိုတော့နေကောင်းရတဲ့ view ပဲရှိတော့တယ်ဟဲ့ဆိုင်တော်ကဆက်စွနေကြမန်နေဂျာကျွန်တော်စီစားပြီးဆိုင်အတုလေရောက်တာသူတော့မရပါပဲဘာဆိုင်အတုလေရောက်မှာလဲဟိုကျမတို့ကပွဲစားသူများရောက်လိုက်တော့တဆင့်လာကြတာရှင်သူ့တို့ချင်းလဲမော်လဲနေပေါ့ဒီပါရောက်တော့ဝယ်မှာဆိုသူတို့ဖြစ်ရပါပဲဗျာဟုတ်တယ်ဒါရောင်းမဝယ်မဖြစ်တာမဟုတ်ဘူးစိန်အတူမသိရနဲ့အင်လာထုတာကျွန်တော်မိတ်ဆွေကိုစိန်တုတွေလိန်ရောင်းသွားတဲ့ဇုံတွေကယောက်ျားပုပုမိမရှိရှိသူတို့ဇုံတွေပဲဖြစ်ရဟောဘာဆောင်လဲဒါကျမမောင်လေးဟုတ်တယ်ဟမ်ဒါခင်ဗျားမောင်လေးဟုတ်တယ်ခင်ဗျားတို့မောင်တို့မပြကြောင်ဘာထောက်တာပြနေလဲဒီမှာမရှောင်းတော့လာမလို့နဲ့ကျမတို့ပတ်လို့ပဲစားမဟုတ်ဘူးနော်ကျမယောက်ျားဆိုရင်ဂုံတင်ရှိလူကြီးလူကောင်ဒီတော့ဒီမှာလေးနေစားလာစားနေရရှင်းလို့မရသွားပေးကြည့်ဟာဒီဒုသာလောင်ကြီးอ่ะမပြန်ခင်ဗာများပြောကြည့်သေးလေကွာကျွန်တော်ကတော့အနီးလို့ရတာကြီးအမြန်ဆုံးမင်္ဂလာဆောင်နေတာပဲဗျာဩဒုသာလောင်ကြီးอ่ะလေတော့ဘာလို့မင်္ဂလာမဆောင်ရှင်ရှောင်းတော့ဟုတ်ကျေးဇူးပြုပြီးခဏတော့နေကြပါဦးဗျာနေကြရလေရှင်ဘာကြီးလဲဘာကြီးလဲရှင်ဒီမျိုးသမီးကတယောက်ကြာဒီမှာနှိမ့်လေလားစားနေလေပြောလို့အဲ့ဟုတ်မဟုတ်တည်ရတယ်မိယောက်ျာဒီမှာရှိတယ်ဟုတ်လားဟုတ်တယ်ဟိုမှာကျမယောက်ျာသူကကျမယောက်ျာဒီမှာရှိရဆိုမယုံဘူးတဲ့မိမလည်းကွာအိမ်မှာနေပါဆိုဘာဖြစ်လို့ရှောက်သွားနေရလဲအော်ခုနကစူနာမီရောက်ခွာပြစ်သွားတယ်ကျမမိမဆိုတာตัวอะไรครับเนี่ยโอ้กูว่าแล้วเนี่ยจนเปล่าละเว้ยกูไม่หมองซะเลยขอละกูอู้มากูขอปลาใส่ตัวนี้ชอบตัวเนี่ยครับผมโอเคไอ้เราจะจุไล่เทยเนี่ยล่ะนี่ซะบอกไม่อยากไปดูเลยจนตื้อเหมาะนี้ล่ะครับเฮ้ยพี่จนเราต้องไปจ่ายยอกผ่าเว้ยเมย์อ่ะมาเนี่ยลงมาเมย์เนี่ยไม่ได้นี่ล่ะไม่ยอมไม่ได้เลยครับไม่ได้เลยครับเปลี่ยนตัวแล้วตัวละกว่าวันนี้จะจนไม่สุดอ๋อတော့ဘာသိကြတာရှိသေးလဲ။အမရှိတော့ဘူးဗျာ။ဟိုကျွန်တော်လည်းဝတရားရလာမရပါဘူး။ဟိုချော့ခွင့်ပေါ့။အော်ကောင်းပါပြီကောင်းပါပြီ။မင်းတော့အသုံးမချရဲမိမပဲ။အခုအငယ်တော့ဘယ်လိုအားရဖို့ကောင်းလဲမိမ။ကြက်လာ။ဟာနေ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 မောကွာ။မစူပါနဲ့။သူလည်းသူများကြီးကိုသွားကျင်လာနေရှာပါဘော။တနာပါလေကွာ။ဟိုဘင်္ဂလားဆောင်ကြရဲ့လေဒီ။ဘာမှအားရနဲ့။သူ့ကိုပါလာတော့ခေါ်ခဲ့။မပါနိုင်တော့အငယ်ဆီဆုံးပါလေ။အော်ဟုတ်ကဲ့ဟုတ်ကဲ့ဟုတ်ကဲ့။ဟုတ်ကဲ့။ကြက်လာ။ဟုတ်ပါတယ်ဟဲ့တနာစရာလေးဒီလုံးကရောင်မိသားဖြစ်သွားတယ်ညီမလေးရဲ့ခုလေးနေဝယ်သွားတာအားဆိုလို့ရှိရင်ဒါမျိုးနောက်တလုံးထည့်ရအောင်လားဟိုဒီမိုးရဒီတလုံးမှကြံတော့တာဒီလိုလုံးလိုက်ပါလားညီမလေးလိုချင်နေဆိုရင်နှစ်ပတ်လောက်တော့ခဏဆောင်းလိုက်
ဟိုဖြစ်စင်းအစ်မမို့ရှိရလေ။အိုင်လာတို့ကြကြရဲတော့စောင့်လို့ဖြစ်တော့ဦးမယ်။ညီမလည်းညီမမျိုးသားမင်္ဂလာအမှတ်ပြလက်ဆောင်ပေးခြင်းလို့ဟိုတစ်ချက်လောက်အစဉ်ပြန်လုပ်ပေးလို့မရဘူး။မရလို့ပါညီမရဲ့။ညီမလေးကလည်းအားနာ။ညီမမျိုးသားသာလေဒီ laptop လေးကတိတ်ပျော်ပါ။ဟိုတစ်ခါသူနဲ့လူဒီလိုလာတော့သွက်ထားလေးတိတ်ကြိုက်တယ်လို့ပြောဦးမယ်။အားချမ်း။ညီမအရန်လို့ကျင်လေညီမပဲယူလိုက်တော့လေ။ရှင်ဒီ laptop အတို့ယူထားရလေ။ဒါမဲ့ညီမကမင်္ဂလာဦးမှတ်တရလက်ဆောင်ပေးခြင်းနဲ့ဆိုတော့ကိုအရေးကြီးရပေါ့။ညီမမယူလိုက်တော့နော်။ဝမ်းသာလိုက်တာမဲ။အဲ့ဒါအဆင်ပြေသွားပြီပေါ့။ဒီကညီမလေးကသဘောတူရယ်ဆိုရင်ညီမလေးပဲဝယ်လိုက်တော့ပေါ့နော်။ညီမလေးရဲစိတ်ကောင်းရှိရတယ်။ဟိုအဲ့လိုစိတ်ကောင်းရှိလို့လည်းအခုလိုချောင်းနေရ။တို့ကအမြောက်ကြိုက်တတ်တယ်နော်။နောက်အဲ့လိုချောတယ်လို့ပြောရင်လည်းမဟုတ်ဝယ်ကြွတတ်တယ်။မမမကြွရပါဘူး။ညီမပဲကြွရမှာ။ဟိုပြီးလို့ရှိရင်မုတ်တစ်ခုလိုက်စားမယ်နော်။မဟုတ်တာညီမတို့ကလကားစားတာပါ။ဘာပဲဖြစ်ဖြစ်ညီမစိတ်ချမ်းသာအကူကြီးအတွက်မမတို့ခုခုလိုက်ကြရမှကြီးနေမယ်။ဟိုနောက်ပြီးလို့ရှိရင်လေလာမဲ့တနေငယ်နေကြလို့ရှိရင်လည်းညီမမင်္ဂလာတော့ရှိရယ်။မမအိုင်လာခဲ့နော်။ဖိတ်စာပါမလားလို့ပါဇက်နဲ့ပဲဖိတ်လိုက်ရတာ။ညီမနာမည်ရှိစနာမင်္ဂလာဆောင်မှာလဲရှိစနာကားထဲမှာနှဲ့ရလဲပါတယ်။တင်းငူလေးကြိုက်ငါ့ရဲ့မိန်းမတော့မင်းနဲ့တူရလားအုတ်ထုံးမှုနေလဲလိုက်ရမှာပေါ့ပေါ့ပေါ့ပါလာခဲ့ရမှာပေါ့ဟွာငါသဘောပါပါတင်းရလေဟယ်လိုဒေါ်လေးလားဟိုမင်္ဂလာဆောင်ဟိုပါမှာပေါ့ပပလေးပါမှာပေါ့ဒေါ်လေးရဲ့ဟိုစိတ်ချပါဒေါ်လေးရဲ့ကျွန်တော်တို့လင်မယားနေရလေဟိုမဖြစ်ပြအောင်လာခဲ့ပါမယ်ဒါပဲနော်ဟုတ်မောင်ဘယ်မှပြောနေဟောပြင်းမနာဒေါ်လေးသူစားလေဟိုလာမက်တလေးနေနေမှာတဲ့သူသားမင်္ဂလာဆောင်ရှိလို့တယ်အဲ့ဒါမောင်တို့နှစ်ယောက်လာဖို့ဖိတ်နေတာပပမလိုက်ချင်ပါဘူးမောင်တော်နဲ့နည်းနည်းချင်းတော့မဆိုင်ချင်ဘူးမောင်မဲတော့တော့ပပမလိုက်လို့တော့မကောင်းဘူးထင်တယ်နော်ပပမောင်ကလည်းပပနေမကောင်းဘူးပြောလိုက်ပေါ့မောင်တော်ကလေမောင်ကိုပပနဲ့သဘောမတူပဲစစ်လိတ်ခုံပါရှင်တထေသမီးနဲ့ပေးစားဖို့လုပ်ခဲ့တာပပဘယ်တော့မှမမေ့ဩပပကလည်းဟိုအဲ့ကိစ္စကအခုချိန်ထိအစားမချေသေးဘဲကိုဟိုအေးလေဘယ်တက်နိုင်မှမလဲပပရဲ့ဟိုပပနေမကောင်းဘူးလို့ပဲမလိမ့်နဲ့လိမ့်နဲ့လည်းရတော့မှာပေါ့တို့ကြပပမလိုက်လို့ရှိရင်ရိုင်းရမြကြသွားမလားလဲမောင်ကရောပပမလိုက်ရင်စိတ်ဆိုးမှာလားမဆိုးလို့ပြောလိုက်လေကွာဟိုမဆိုးပါဘူးပပရဲ့ဟိုဝမ်းတောင်တာသေးတယ်ဟမ်ဟိုမဟုတ်ဘူးလေဟိုပပမလိုက်လို့ရှိရင်လူကြီးသူမနဲ့ကတော့စားမဖြစ်ရတော့ဘူးပေါ့အဲ့ဒါလိုပြောတာပါဟုတ်တယ်ဟုတ်တယ်ဟိုနှစ်ဦးနဲ့ပဲစိတ်ချမ်းသာသွားတာပေါ့ဟုတ်ရမင်းကတော့မလိုက်လက်ကြဘူးနော်အာမအောင်ဘူးကွာဟိုတတိယသောင်းပိုင်းရေးရရှိသေးတယ်ဟိုမင်းကလည်းကွာလိုက်ခဲ့တဲ့မှာဟိုငါမိမမပါပဲလေဟိုတယောက်တည်းခရီးသွားမှာရင်းနေမှာဟာတာတာပဲကွာဟိုငါမိမကတော့ချစ်တယ်မင်းသိရတယ်ကွာဟုတ်မောင်တနည်းနဲ့ကြားလို့ရှိရင်လည်းပပတငယ်ချင်းပြောရရင်မင်းကတော့ရှိတယ်အဆောင်ကတော့မောင်နဲ့ဆောင်တဲ့သွားမလို့ပဲအခုကတော့ပပတရားပြန်သွားလိုက်တယ်နော်မောင်တနင်္ဂနွေနေ့ကျရင်မင်္ဂလာဆောင်မဲ့ပပရဲ့တင်ငယ်ချင်းကယူသလားမဖြစ်ဘူးလားမသိဘူးနော်။မင်းကလေကွာနမိတ်မရှိနေမှာမရှိ။မင်းလက်ထက်တဲ့နေ့မှာငါကွာရှင်းတဲ့နေ့ဖြစ်သွားစီရင်လို့လား။ဒီမှာပပနဲ့ငါလည်းညားလာကြားလာပြီ။သူ့တင်ငယ်ချင်းနေတဲ့မှာအဲယူစနာဆိုတဲ့တင်ငယ်ချင်းငါတစ်ခါမှမကြားဘူး။အေးအဲ့လိုဖြစ်ရင်တော့ကောင်းတာပေါ့ကွာ။ရပါရတယ်နော်အလွယ်တကူတွေ့နေတဲ့နေရာမှာနေဦးစိတ်ချပါဒါနဲ့ငါးသန်းတော့ထပ်ပေးပါဦးအဖွဲစားဖို့နဲ့လေလက်ဝတ်လက်စားငားလာအဲ့ရှင်းပြအောင်ပါတကယ်ရွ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 ခလိုက်နော်ရကြတကယ်လင်များပုံလေအကယ်မီရှော့ရင်တကယ်လင်များပုံဖြစ်စရာတည်းလားဟုတ်ပါပြီဟုတ်ပါပြီဖြစ်ဘာလို့တူတောင်းတဲ့ပတ်စံနေထုတ်ပေးနေရလဲပေးလို့ရမလားမင်းရောက်တည်းကလေဒေဝီပါခေါ်လာရမယ်လို့တော့အတန်တန်မှားထားတာကွာဟုတ်ကဲ့ဗျာဗျာဗျာအကေမရှိတဲ့မိစ္ဆာပေးချင်လို့ခဏလိုက်ခဲ့ဟုတ်ကဲ့ပါဗျာဟုတ်ကဲ့ပါဦးကျော်မောင်ဟာဦးကျော်မောင်ကျွန်တော်သမက်လေးသိလို့လားဒါသရုပ်သားမဟုတ်ဘူးရလေသရုပ်သားသရုပ်သားဟာစံပြ
三票是你吗？啊呸呸，没考你。好嘞，好，快去吧，快点呢。好，呸呸呸，您得咋办？没有啊，高峰妈咪管的。那三票是你吗？那票没嘛，输我多了，没嘛了。他说没啊，独立要紧，来他打包。他说阿里高妈哩啊，没那把路过多了。阿里高妈哩的车子要呢，可要来比多路。你今天撇开了呗？好点好了嘛？好吧嘞，今朝这三家撇的要价的要呢，来比我路，今朝今天撇开了。我听你的。好，好，好嘛，记得。妹妹过多嘞，妹妹嘛，妹妹嘛，怎么拉的？啊，我可能没呗。嘿，你呀，都要明拉怎么拉的？拉了不？他这么没力，忙都要明拉怎么哩？嗯，都要没有这么苦的，不然都没撇多了。都那有别个呀？啊，叫呢？没呀，都要这好了。好的嘞，我叫忙的。我叫忙为提味道，三片子你忙的是别个味道。妈咪了啦！啊，咪侬好冇好滴啦，哇！里面一路都咩个山嚟㗎？我做冇，哎，高山嘛你话呢边啊？真好嘛，坐拉里呢，没设备咩？坐咩啦？咩咩啦？嘿，不散呀！有钱就嘛，一千的要对他的，哎啦，一千米多少下来啦？迪欧不露样的嘞，弟姐呢？好嘛，你有样的没几个。妈，那我迪欧不露样的嘞。哦，爸爸，我不就老为迪欧拉嘞。有什么拍照的拉嘞？你帮我，我别把钱买到多嘛说。哎，要钱的话，我没买耶。我一他不要嘛，多少钱拿米耶？我毛多被他嘞，哎，谁来供买钱？他天天没有他毛来了钱的。我苦老水毛，谁来留养你呀？比，我阿拉我身上还身上还拖他出来呢哩，毛一他不完了，生了。你把我毛，我多年没跟他走了，现在把房子卖脱了不露片了。哦，我他的东西吧，哎，老干了不比，你是不比看到你，看到啥没？嘿，我叫我那把老干的拿给你。OK.杜亚姨，我没姑娘，没姨娘，没对吧？就那没姨，谁跑偏道路？俺那边一面河道一进来，哎，偏来呢，偏来呢。赵丽，钱没要了。是，怎么又叫钱呢？都老少爷了是呀？我吧，看那你叫谁家被动了，不了吧？我帮忙去。哦，别别别别的事啊！我现在那个二老师那里，对着那十九楼边偏那边他们地方不是啊？哪能往偏跑的啊？他们要走北下三百里。来，来 ，OK。
Kaya asik ko yung kita. Talo aso yung chida yung naluyo ba yata lipa? Yeah, naluyo ba? Si hobyo ma nene na po ang lahat ng mga siya eh. Ngayon ka chino di. Kaya yung mga kana ko mapili na mo. Sika pita. Dia bantuin puwin to kayo siya rin na chungi rin. Chung na ro pyo mo rin na siya eh. Ito kaya lipo ko guli. Bapi lo pili na mo tiro ba ko. ကျွန်တော်တို့ဒါလောက်ကလည်းလေဂျာနီလုံငန်းဆိုတော့စိတ်ရှုပ်စရာကြီးများပါတယ်ဆရာ။အဲ့ဒါဆိုခွင့်တပတ်တော့ယူပြီးအနားယူလိုက်ပါလား။အဲ့ဆိုတော့ပဲမောင်ချောင်းသာတော့ရအောင်ပပလည်းမရောက်တာကြာပြီ။ဟုတ်တရားတရားကိုမင်္ဂလာဆောင်လိုက်ရသည်။ဟိုဟန်နီမွန်းထွက်တဲ့ဇုံလေးတွေနဲ့လေဟိုရှောင်းသာမှာချုပ်ချက်ခန့်နေမှာပေါ့။ဒါပြည့်ဒီလိုလုပ်ပါလား။ခင်ဗျားတို့အေးစေးစေးအနားယူခြင်းနဲ့
ားထုတ်လိုက်တာလို့ပြောရင်ခင်ဗျားတို့ discount ရှော့ပေးလိမ့်မယ်။ဩဆရာအစည်းအကရောခီးသွားအရင်စီရောတွဲဝင်ထားတာကိုအလုပ်တစ်ခုလည်းနဲ့စားမလို့ဘူးလေ။ခဲဒါဆိုရင်မောင်တို့ကချောင်းသာကိုသွားတယ်လို့တင်းပြင်ပြီးတော့ညမာလိုက်ဟောပြန်ပါမယ်ခင်ဗျာ။ဘလို့လို့ဒီရောက်နေရလဲစေကမ်းတိုင်းတော့ဘူးလားဆရာတို့လူပါလေဟိုကျွန်တော်ဒေါက်တာပြင်းကြီးမဟုတ်ပါဘူးသူနဲ့မွာညီကိုတို့တဲ့ဟိုတယ်မန်နေဂျာပြည်သိမ်းပါခင်ဗျာအော်တော်တူရနော်ဟုတ်ပါရဲ့တူလိုက်တာဟိုဒါနဲ့ဆရာတို့ကကိုကျိုးဝနနဲ့မပပါလို့တင်နေဟုတ်တယ်ခင်ဗျာဟာဒီမှာတဲပဲဆိုတဲ့အကြောင်းအကူကကြိုးပြီးဖုန်းဆက်ထားပါလေခင်ဗျာကျွန်တော်မင်းတွေကမျောနေတာဟိုကျွန်တော်ဘာကူညီပေးရမလဲခင်ဗျာအော်ကျွန်တော်မိမကလည်းအခန်းခဏလိုက်ပြလိုက်ပါလားဟိုကျွန်တော်ကားသွားရွှေ့ရှင်လို့အော်ဟုတ်ကဲ့ဟုတ်ကဲ့လာညီမလေးပါแหมวะน่ะเมียกูมาบาร์เกซ่าเนี่ยก็สิฟงเสร็จอ่ะเมียฟงน่ะไม่เสร็จแล้วล่ะกัวแม่งมายัดตัวแล้วเว้ยสะสั่นเลยอ่ะเจ๊ดว่ะอีกหรอล่ะเนี่ยง่ามากัวยากออกมาเองมาติหยอกแท้เมียสิตังเงินหน้าตังเงินเนี่ยแม่งมาเองยောက်เนี่ยสิเมียๆยောက်เนี่ยไอ้ไทม์ฮะเมียๆหน้าเลี้ยวฉิยากออกมาก็เลยฉิอ่ะมั้ยซุแกอะคู่บลูผิดอ่ะเปียนน่ะเว้ยฮะหน้าเลี้ยวไอ้มาอนีซ่าลงออกไม่ฉ่องอูกัว24นายลงๆเมียสิโอพ่วยหน้าโอสมิมูดาวาเรากั่นไตรซวยท่าอ่ะสกาไม่มาออกเลยตริท้าเนี่ยငါလည်းအခုမင်းတို့ကိုခန်းတို့လိုပဲဟေးအကယ်ဒမီရှော့တွေကိုကောင်းကောင်းအောင်လုပ်တတ်နေတယ်။ငါလည်းအကယ်ဒမီရှော့တွေအသေးလုပ်နေရတာပါပဲကွာ။အခုလေလင်မယားတယောက်ချောင်းသားကိုသွားအားယူမယ်ဆိုပြီးဂျမန်လေးကမြန်မာလိုက်ဟိုတယ်မှာပဲလာတက်တယ်။ဟေး?မင်းတို့လေမြန်မာလိုက်ကြောင်းနေဟုတ်လား။ဟာ!ငါတို့ချောင်းသားကိုမင်းတို့နဲ့တွေ့မှာဆိုပြီးမြန်မာလိုက်ကိုပဲဟန်နီမွန်းထွက်လာတာဟာကွာ။ဟေးဟုတ်လား။အခုမင်းတို့ပဲခန်းပါလေပြော။အော်ပါဘာလို့သာပြောပါလဲ။ငါပြောလို့ရှိရင်မင်းတို့ကလာတော့ချက်ပါ။ဟုတ်ပြီ။ဩမေးကွာ။ဒီမှာပြန်ကြတော့ကြည်ဟန်နီမွန်းထွက်စားဒါတော့ပဲရှားသလားကွာမင်းတို့လည်းမြ600သွားရဲ့ကြောင်ခေါင်းလည်းနီးလားဒီလိုပဲဟန်နီမွန်းထွက်လာတာဗောကွာဟောပြေကတော့ဗောနင်မြန်လေးတော့ပြားရည်စမ်းမလားမှတ်တယ်အချို့တို့ကပါလာပြီဟင်ဖေမင်းတို့လင်မြောင်ငါမိမတွေ့သွားတော့အဲသိပြီဆရာပဲနော်ဒါဆိုအခန်းထဲကမထွက်နဲ့ဗောကွာနင်ကလည်းမင်းအတိတ်မှမရှိအောင်မပြောနဲ့တူကွာငါရဲ့လုံးလုံးကအခန်းထဲမှာအောင်းနေရမှာလားဘယ်လိုလုပ်ကွာမင်းတို့ဒီဟိုထဲပြောင်းသွားလဲနော်အားရပြောင်းလို့တော့မဖြစ်ဘူးပပငါးရည်သာတစ်ခါလဲဘူကင်လုတ်လိုက်ပြီဟောတော့တခုတော့လုံးမဖြစ်မယ်နော်โอ้ยงาตะนาวกว่ะงาหล่นเนี่ยดีตะคาเวฮันนีมูนถั่วกูกว่ะลูกบอกกว่ะตะนาวบอกกว่ะยายเฮ้ฮ่าพี่กว่ะฮะกูน่ะกูน่ะว่ะช้ามาตั้วมาซุปิ๊ดบลูลุกดียอกเนี่ยกูน่ะไม่มาบ่ป่าวล่ะแม่มาแหละตึกเลยนี่บ่ก้าวน่ะแหละโหเสี่ยแม่มาเนี่ยไอ้ดิจ่อคันแน่ปุ๊ท่าไล่ไปฮะกูน่ะแม่มาแหละบ่ป่าวลุลุเนี่ยโอ้โอ้มุลีน่ะเลยวนะแม่มาใส่มามาดูแลมันได้เยอะอ่ะเช็ดลงขึ้นมาโอ้เนาะเฮ้งาค้านได้ไล่ปู่ดิมีตะมีอ่ะใส่ไม่ได้อู้สัวล่ะพะยาพะยาเอ็งบอกเลยกูแม่มาใส่ได้ไม่เหมือนอู้สอโกน่ะแหละใส่เนี่ยมาบ่เจ้ามาก็เลยกูเน้นซะบาเลยฮะโหมาเปียซะเลยกูน่ะแม่มาไล่ลาดิตุ๊กก็บ่รู้ว่าจะยอกล่ะแล้วไม่ดีအခုကြာလဲကိုနမိမပုံမှန်မဲ့နော်ဆက်အဲ့ဒါဆက်မိမ
ဟုတ်တယ်လေဗျာခမားပဲခုနကအခန်းထဲလဲပို့ခဲ့ပြီးတော့မှတ်မိတော့ဘူးလားခွန်းခွန်းဒီမှာခမားကိစ္စဘာမှမရှိတော့ဘူးကဲသွားတော့သွားလို့သွားခွန်းတော့ပို့လာခွန်းခမားတို့ကဟိုလူတွေနဲ့ဗာပြောလဲဟင်ဘာမှမတော်ဘူးကျွန်တော်လင်မယားလို့ဟန်နီမွန်းထွက်လာတာခမားတို့ကလင်မယားဟုတ်တယ်သူ့ယောက်ျားသူ့ယောက်ျားဘယ်ဆိုပြားဒီလူရလဲဦးကြောင်ရလဲဘာကြီးလာမင်းနေမသိလာရကြသွားမယ်ဟုတ်ညီမရောလေဒီရောက်နေရို့ဗာလေဟန်နီမွန်းလာဟုတ်ကဲ့မမဟိုခုနပဲလေမမကြောင်ပြောနေကြတယ်အင်းမမမောင်လေးတော်တော်ချစ်တဲ့ပုံမလဲနော်သွားလေဟာမောင်လေးပါလို့အာမမဒီမောင်လေးကိုပဲ follow ပြီးနေနေရလေဒီချဘူးကစောစောတော့သူ့ယောက်ျားဆိုအခုသူ့မောင်လေးဖြစ်သွားပြန်ပြီရောက်ပါဗျာအာမင်းကတစ်ချိန်လုံးအမားသားကိုဘာဖြစ်လို့ရှောက်လိုက်နေရလဲပြောโอ้อโปว่าจิตเอาอะมาเยบอดี้แกลงค้างซะพี่โอ้อะยักกั่วแท้มาลงค้างน่ะอะกูโฮเทลย่องเลยพี่เนาะงาเบ้บอดี้แกลงเลยตะมาวเยโอ้โอ้โอ้นั่นดิโอ้คันนี่ก่อนมาทําอะไรโอ้ฮันนี่มุดโดนละบาเลยตัวมาวเยเทมี่รู้ดีอ่ะเนี่ยล่ะตุ๊ยอ่ะอ๋อตุ๊ยอ่ะล่ะโหเนาะอติซ้าขอล่ะแหละไม่ชอบกูล่ะโอ้ใจไม่แช่งั้นไม่แช่อ่ะโหฮันนีมูนถั่วล่ะล่ะเสร็จนี่รู้สิงัดต่อมาป่ะเอ้ยงัดตัวน่ะอันไหนไม่เจ็บเหรองัดถ้าอยู่อ่ะนี่แม้แต่ปัญญาก็ไม่เจ็บหรอเอาไปเลยเนี่ยมาตุ๊ยไม่ดูเลยเทวีกูเลยตุ๊ยอ่ะเทวีกูอ๋อဒါဆိုသူရနဲ့ဒေဝီကိုသဘောမတူဆိုတော့ထောင်ထွက်လူမိုက်စာသူ့ပေါ့နေစမ်းပါရှင်ကရောက်ဖောက်တက်ပြီးညမောက်မုံဆွမ်းမလောက်ခိုင်းဖို့ဒါကြိတ်ကျင်းနေဆိုပါပါလဲလို့မဲသူဒေဝီကိုမဟုတ်ဘူးဒေဝီကိုရဲ့တပည့်ဒေဝီကိုစိတ်မချလို့စီဘော်လီကက်နေနဲ့ထည့်ထားတာဟုတ်လားဟုတ်ဆိုဆိုဒေဝီတို့လည်းနားကြတော့လေဒါလားအလုံးသွားလာကြမယ်နော်ပထမဆုံးကလင်မယားน้องหมอลีกูกูผิดตัวเปียหิอะชะไม่ใช่เหรออ้าวตุ๊ยอ่ะเนี่ยมาละดายาเนี่ยเนี่ยนี่ฮันนี่มอนถั่วละเปียเดวิดน้ามาละไม่ดีเดวิดชอบทัวเนี่ยละเดวิดโหไล่ชายเนี่ยตุ๊ยาลินยากันเนี่ยมาหมดแล้วบลาบ้องเลยจะทูลุไล่จ้ะมะนี่ชะไล่จ้ะฮะชะไล่จ้ะพี่ฮะพี่อ่ะเลยกูเนี่ยเนี่ยน่าจะจะน้าบาเลยเดวิดยาเลยยอมท้าเตี่ยวไล่ชายนะนูเนี่ยแหละเลยฮันนีมูนถั่วลาบาเลยสมมาบะเนี่ยลินยาตะชาเมียตะชาผิดเลยอ่ะแหละงาเราฮันนีมูนถั่วตัวเนี่ยนะตะชาสิเว้ยโหป่ะแกตุยอ่ะน้ากูเดวิดโหญัสิอ่ะมานี่อะเปียไม่ขันแม้กะยูไซจ้าล่ะอืมหอกเดวิดเนี่ยตู้ก็บอกเลยญัสิอ่ะก็อะเปียไม่ขันมาเนะลูกตู้อ่ะเลยเดวิดก็น้าไม่ท่าอ๋อเดวิดโหตุยอ่ะเนี่ยไปนี่แกมาดาบ่ตู้เปียจ้าอย่าจ้าจ้ะยอมมาจนเราบ่เสร็จลงอ่ะหมดฮะเอ๊ะเอ๊ะพี่มาเมียอะไรจ้าลูกงาแม่ตัดป่ะลูกบอกล่ะบ่เมียออกป่ะโหมาตุยล่ะโหมาเมียออกป่ะโหลูกเนี่ยแหละพาริขึ้นนี่มาแล้วไม่ติดพี่ป้าล่ะจ้ะสึกนี่ชุบไล่ตาอ๋อだซอเนเน่จ้ะมาอีสึกนี่จ้ะพี่ป้าเนเน่มาเนเน่มาโอ้ดูว่าจ้ะだซอจูนบ่ถั่วไล่อ่ะมาไม่ติดอ๋อเมียพ่อแล้วไม่แม่ไล่แล้วบ่ดูน่ะไล่ไปเลยเมียฮะกะละๆๆๆเกเกตาวๆๆตะละตะละตูว่าบ่ดูหยอกจ้ะบ่ดูว่าบ่ดูไม่มาผิดบ่ดูว่าบ่ดูหยอกมาผิดเอ๊ะตุ๊ยจ๋าเนี่ยบ่วะเฮ้ยไปคุยมิโลดิเกซอมไม่อยากเอาสู้เลยบอสอ่ะนี่เราเบี้ยเนี่ยกูทีมจ้ะจมารัวบอสเดียวเลยที่มาชิงอ่ะไอ้บอสก็สปอนเซอร์ไปโหลเลียนยาแฮนซัมที่มาลาเต้เนี่ยจริงแล้วเนาะกวยด้วยแล้วเลยซ้วยซี้เลยตัวนี้แท้ๆวินไม่เอาแกงาตั้วเอาแม่มาเม้มาสึกกอกเปียจีจูอันเนี่ยวินแล้วตั้วฉ่อแล้วยีชุบแกเนี่ยมันบลูฉ่อไปเลยยีชุบมิโลฉ่อมาบ่วะโอ้ดีจ้ะดิอายไปคันนี่อ่ะปัดตาวะล่ะก็ได้เอ๊ะตัวเนี่ยไปจုံลงยิกได้เหรออ๋อยิกได้นะครับยิกได้เนี่ยเดี๋ยวนี้อย่าละ
ほなかめほなよか。たりなまやねすんにたまや。ほはまがとんにたまや。ほちゃぷわ。てよくねよか。မဟုတ်ပါဘူးဗျာမိမဘက်ကအမျိုးလေးစီကိုလာလဲတာဟောခုနအချောလာလေးတွေ့လိုက်ပါတယ်ဘာလာလောက်ကြလဲမော်ဒယ်လေးနဲ့မန္တလေးမှာအော်တိုတက်ပုံလာရိုက်တာမနေ့ကလိုကိစ္စတွေအလုံးပြီးသွားပြီအခုပြင်ဦးလို့တက်ပြီးလဲရမယ်ဟောဖရားလဲဖူရင်လေးခုလဲတူရင်ဆိုတော့ဟုတ်ဗျာဒါနဲ့စကားမဆက်အော်တိုထွက်ရင်လေးခုတက်နန်းနေဘလို့ရှာတယ်လဲရှာပုံရှာနေတက်နေလေအကိုကြီးကိုပြောပြဟာအကိုကြီးကလေဘာလို့ဒုက္ခခံပြီးတော့အောက်တို့ထွက်ချင်နေရတာလဲအကိုကြီးရဲ့မိမနှစ်ဖူးကနေခြေပြားဒီထိရဆရာမရှိအောင်လှနေတဲ့ဥစ္စာဒီလောက်ကြက်တည်ရှိတဲ့အလှပကေးကိုအင်တို့မှာတနေကုန်ထိုင်ပြီးတော့တစိမ့်စိမ့်ကြည်နေစမ်းပါအကိုကြီးဟာအကိုခန့်ပိုင်ရန်လဲဗျာမသိဘဲနဲ့ရမ်းပြောနေပြန်ပြီအကိုကြီးမိမကလေတနေကုန်ထိုင်ပြီးတစိမ့်စိမ့်ကြည်ဖို့နေနေသာသာဖြတ်ခနဲ့မြင်လိုက်ရင်တော့မှလေအော်ကလေးဆန်လုံးလို့ဟုတ်ပါမလားကိုကြီးဟာဟုတ်တာမဟုတ်ပဲပူတာတောင်းလွန်သေးဒီမှာယူပါခြူကြားတဲ့အထက်ညက်ကလည်းညက်ပါသေးဟုတ်လားသုံးရံပါတစ်ခါရေချိုးတာဒီကြားတဲ့တော့မတိုက်ဘူးဟာအဲ့ဒီမိမအကြောင်းပြောရတာလေသားစိတ်မင်းအားစိတ်တောင်ကုန်ပါလေကိုခန့်ပိုင်ဟာဘုနေများလေဇူးစကားပုံနာလို့အလှကံမဲ့လို့ရှိရင်တသက်စာစိတ်ထောက်ပြီးတော့အလကားအောင်ပေးပလိုက်တယ်ဘာပြောလဲဘာပြောလဲဒါလေဘာပြောလဲအမောဒါမရဘာသာပြန်နေဟဲ့ခုနကတော့အော်မလေးဟာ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 ဘာဟုတ်လဲရှင်မခုနကပြောရင်ဘာလဲသားစိတ်မရစိတ်ကကုန်းနေစောကုန်းနေစောဟဲ့ဘာဒါလေးမချစ်လုံးလို့ပါဆိုပြီးတော့မစားရဘူးကမှကြောက်ကြဘေးတင်တာကြလေဘေးတင်တာကြလေဒီတင်တာကြဟဲ့တင်တာကြဒီကနေ့မှအကျော်ထားတဲ့အဖိုးကြီးနော်ရှင်မလေးကမဆောင်ရလို့မေจะไม่เชื่อป่ะป่ะจะไม่ท่องกูเอามาจีเอซันโฟเอาซินะยามเลยสุยไส้เต้งหลุดออกมาล่ะฮะมัมมี่ลงอาจิโลอแท้แท้มาတော့ซ้วยနေတယ်ฮะဒါแม้ยาပါတယ်မင်းงานเนี่ยตะนาหลောက်ไปไล่แกงาลงช่อไปมั้ยมันแหละฮะชิชิจะมาบ้านนี่โหเลยจะมาอยากจ้าสิเฮ้ยโหมาโหมาโหมาจะมาอยากจ้าယောက်ျားအဲ့တော့ကြီးရရက်မနေနဲ့လေကြိုက်လို့ဟာ哦ကြိုက်မိမခွင့်ချင်ပါပေါ့ရရက်အဲ့ဒီတင်ကနောက်ထပ်ဘာတွေရာချိန်ခိုင်းလိုက်ကြည့်လေဒီကန်ရွကြည့်ပြီးတော့ဆူတောင်းအောင်မယ်ဟုတ်လားပပတိုင်ပေးမယ်လိုက်ဆိုနော်ဟုတ်ရဲ့ဤကံဤကောင်းတယ်လို့ဤကံဤကောင်းတယ်လို့ကျွန်ုပ်တို့လည်းကျွန်ုပ်တို့လည်းယနေ့မှစ၍ကံကောင်းပါစေယနေ့မှစ၍ကံကောင်းပါစေရပြီရပြီပါပါ
มามาเอ๊ะตุ๊ตุ๊ตุ๊เนี่ยก็บาดเลยฮะมาโอ้อ๋อฮะตัวเมียกูเยอะกว่าไอ้เจ้ากูเว้ยพี่ไม่ซะซุอยู่ในนั้นมาเลยกว่าบาพี่กูเนี่ยไม่ซะซุล่ะฮะบ่ล่ะบ่รู้มาซะให้มาล่ะมาเอาตาวเว้ยแม่ซะมาเปล่าบาเนี่ยตุ๊ยะซะมองหน้านี้กูโลเนี่ยตังเงินเจ้ามาล่ะโหมาตุ๊ไม่มาผ่องเปลี่ยนเนี่ยมาดีใจไม่ลับไปจีนี่มาพี่มาเลยกว่าดีใจไม่จีนี่ล่ะก้าวมาเลยกว่าเก็บล่ะบาไม่อู้โหรู้ว่าตุ๊
ဖော်ရီချင်းကတ်နေတာဗောဟမ်ဒါပါကွာဟိုသူရကိစ္စကိုလေသူရပဲရှင်းခဲ့တာကောင်းလေလာလာလာနင်းနေလာဟာဟာသူရလည်းနောက်ပြောင်းနေပါလားဟဲ့ယူဇာနာနဲ့တော့ဟုတ်ပါကွာဟိုဖြစ်ကျင်တိုင်းကိုဖြစ်နေရတော့တာပဲဟိုလာလာလာဟိုကိုယ့်ဘက်ကိုမျှဟုတ်ပလိမ့်မယ်မြန်မာသွားမှပြင်မယ်လားဟောရှင်ဟာလည်းဘလို့ဖြစ်နေရလဲတီးတိုင်းထွက်သွားလို့ဖြစ်မလားဟိုမသူရမိမဒေဝီကဘော်ဒီဂတ်နဲ့ကတ်နေပြီးတော့သူရယူဇာနာနဲ့ကတ်နေဒါတော့ဒီတိုင်းလက်မကြည့်နေလို့ဖြစ်မလားတွေ့မယ်ဟဲ့မိမဒေါသရှင်တိုင်းဒေါသကကိုယ့်ဘက်ကိုနောက်ပြန်လှည့်တတ်တယ်နော်ဟုတ်ပါဘူးမိမမိမပါရှင်မဟုတ်ပါဘူးကျော်တော့ပါယူဇာနာนี่ตลอดตะยาหลอมาล่ะရှင်ယောက်ျားတယောက်နဲ့ဟန်နီမွန်းထွက်ပြီးပြန်လာမှာဘာမှမကြတဲ့ဦးနောက်ထပ်ယောက်ျားတယောက်နဲ့တွဲခေါက်လာပြန်ပြီဒီလိုမှန်းဒီစွားရည်နဲ့တငယ်ချင်းစည်းရင်မတွဲမအောင်အောင်မရှင်ကမတငယ်ချင်းစည်းရင်နဲ့ဖြတ်မှာဟင်သူများနေကိုဝနာကိုလည်းကြံတော့နှိုက်လာပြီးရဲ့သူ့ရတယ်ပြောရရှိတယ်ဘာပြောလဲဒါငါယောက်ျားဟဲ့ original ငါယောက်ျားဒါလဲကျမယောက်ျားသူလဲအော်ပဲသူအော်လားမအော်လားတော့မသိဘူးငါပြရနေကမရင်ငယ်ပဲဒီမှာตุ้มมาแม่มาရှိတယ်ဟဲ့ตุ้มแม่มาငါတော့အိမ်မှာတော့နေသွားသေးတယ်ဟာရှောင်းမแม่มาရှိရဲ့ဟုတ်လားကိုရှောင်းမလားရှောင်းမလားဟဲ့ဒီမှာဒီမှာရှင်လဲမရှင်ငယ်ပဲကိုဝင်တော့မှလည်းแม่มาရှိရဲ့မယောင်ဟိုမှာကြည့်လိုက်အဲ့ဒါကိုဝင်နာရဲ့แม่มาယူနေတာဟဲ့အဲ့ဒါနင်းအခုကြောင်တောင်နှိုက်လာတဲ့သူရရဲ့မိန်းမသွားစမ်းမအဲ့ဒါကိုဝနာရဲ့မိန်းမယူနေရမရှုံးသွားမိကြည့်မောင်ပြောပြလိုက်စမ်းမောင်နဲ့ဘာမှမဆိုင်ဘူးလို့ရှာဘာနေနေရလဲရှာနဲ့ဘာမှမဆိုင်လို့ပြောလိုက်လေမောင်နှမ်းနှမ်းပြောစမ်းအဲ့ဒါဘသူမိန်းမလဲသူမိန်းမဟာရှာသူပြောဟုတ်သလားမောင်မောင်သူမိန်းမသူမိန်းမตุ้มแม่มาหมอตุ้มแม่มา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 อ่าเลี้ยวซะลงเนี่ยแม่มากว่าโอเคเลี้ยวซะลงเนี่ยแม่มาจำแม่ตะแกไม่เอาอูป้าตะแกไม่เอากะแม่มาตะหยอกกูอจ้อดูปูวางนี่ข้อซาเนี่ยพ่อเปียยะตะบ้าดิตะซาไม่ใช่แห่ฮะดิฉันน้องเนี่ยซะลงเลยแล้วอ่ะยังไม่ใช่อ่ะอูโอ้ป้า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 ไปฉันก็ไอ้เปียมาเนี่ยฉันน้องนี่น่ะซาเนี่ยป้าน้าป้าป้าเสียรู้เนี่ยหรอกดิไอ้ลูตะเปี้ยนนี่ชะไล่กาแฟมิลิถ่าตอกไล่ลุ้งนี่ลูกอ่ะเนาะดิญาตะญาลงไอ้ลูกย่ามาหมดไอ้ลูกไม่ย่าเลยไม่ไอ้กูบ่กว่าง่าดิมาไอ้จินน่ะหมดไอ้เปลี่ยนไปโกแม่มาแล้วกูไอ้จินหอดเลยง่าแล้วง่าแม่มายิงคนเนี่ยมาอาโกตะจีเนี่ยตู้วินมีไอ้จินไล่ตาเนี่ยเราโอเวอร์เล่นเนี่ยลุบไปไอ้ตาเนาะอาโกตะจีโหเว้ยง่าเตยจောက်ตะเด้ညာဘာအင်တာသွားရင်တော့မှနားလေးကိုနှိုးပြီးမှသွားတာ။ဟောနားလေးနားလေးအခုချိန်လောက်ဆိုရင်တော့ပိုးလို့ပက်လက်အိပ်ပျော်နေတော့ပြီ။အေးကွာငါတို့အဲ့လိုပိုးလို့ပက်လက်မအိပ်နေတာခက်တယ်ကွာ။ကဲကဲကဲဟိုကော်ဖီမလေးလာအားပေးလိုက်ကြပါဦး။ဟုတ်ဟုတ်ဆရာလူနှစ်ယောက်စလုံးလေးเสียรู้แม่มายยิงกวนมาเปลี่ยนพี่ไอ้ลูกอย่างดิจนอาจารย์ตะคู่แล้วတော့ปี้กินปี้ลูกอย่างว้าซ้ําบ่กว่าไอ้เฉิงผู้นี่เนี่ยบาลาจองนี่เนี่ยแกซะซะกั่วทวายสิโอ้นี่ๆๆหนีซะบ่โกกูมาจ้ะกูมาจ้ะขะหน้าไม่มาจ้ะเนี่ยเปล่าซะบ่ฮะดีโลเลเสียเยกูเสียรู้เปล่าปုံอะยาสูยิงเสียกรอรีซีโอเสียรู้ตั้วพี่ရှင်းပြผู้หนีหนีตาตาตั้วเนี่ยดิจิ้นซายตาเนี่ยป้ายไอ้ขันผู้อ่ะตีจ๋าเลยไอ้တော့ลิกูเสียรู้2หยกกะ crossing လုပ်ပြီးတွားပြီးဝင်ချတောင်းမှန်ဟာကွာ crossing လုပ်ပြီးတောင်းမှန်ဟုတ်တယ်ဆရာတို့နှစ်ယောက်စလုံးတယောက်မိန်းမစီကိုတယောက်တွားပြီး academy shop တွေနဲ့ဝင်ခံဆရာကျော်ဝနမိန်းမစီကိုကိုသူရကတွား
พ่อเปลี่ยนมีดาจนบ่าเสียยูยูตาตามาดูเปียวพี่วินชะตองมาเอ๊ะไอ้ดิโลเว้ยเนาะโกตุยะแม้มาอยู่เลยเสียอ่ะตัวโกตุยะยูยูตาตาบ่าเปียวพี่တော့วินชะตองมามั้ยเสียအဲ့ဒါဆိုရင်ဆရာတို့နှစ်ယောက်တို့မိန်းမကြီးကခွင့်လွတ်ပြီးပြန်လက်ခံလာလိမ့်ဟာအဲ့လိုပြောလိုက်ရင်ပြန်လက်ခံရောလားကွာဘာလို့လက်မခံမှာလဲကိုသူရအဲ့ဒါတင်အောင်ကိုတွေးเนาะမိန်းမဆိုတာလေအပြစ်ပုံချမယ်လူတယောက်သာရှိအဲ့လူရှိလို့ကတော့လေသူ့ယောက်ျားမှာအပြစ်မရှိပါဘူးဆိုရင်မျက်စိစုံမှိတ်ပြီးယုံတတ်တဲ့အမျိုးဗျဟာအဲ့လိုတောင်းမှန်ပြီးရတယ်လေเสียรู้2รอบสโลแม้มาเย็นเงินเด้อโจนท้อพี่แล้วข่มเงินไล่อยู่มั้ยก้าวเลยไอ้เหี้ยกว่าโหพ่อมาล่ะตะนี่ล่ะถ่ายลิแอนดี้ยูซมาสิล่ะฮะตะนี่เนี่ยไม่ด้้วยเหรอล่ะตะนี่เนี่ยอ่ะลิป้าป้าเนี่ยด้้วยมั้ยสุบิ๊ดอซ้อเหี้ยถั่วตัวล่ะตะนี่เนี่ยอ๋อล่ะอ่ะสุป้าเปลี่ยนล่ะมั้ยอ๋อบาลุเปลี่ยนเลยมั้ยล่ะป้าป้าเอ๊ะแล้วมาล้วยเลยมั้ยเดี๋ยวไปส่องนี่ป้อหอดตาเลยป้าป้าเอ๊ะอ้าล่ะแม้ตูนี่มันไม่หอดตาดีมาเอซี่ถ่ายส่องนี่เนาะแอนดี้ตัวก็เลยเปลี่ยนท่าตั้วเสียสิลูกมินี่เอ๊ะเอลี่ทุกคนหลอกเผาะแค่ล่ะเฮ้ยใช่ๆมีสิบ้ามาไม่ลงเลยบ้ามาไม่ตอบเชียงโอเคตะมี้ไอ้เนี่ยโตเดียวแท้ๆให้ดูเราไม่ทินแน่เนาะโอเคตูซ้อไล่ออกมาง่ายตัวแล้วล่ะဟုတ်တယ်မမရဲ့မမယူဇနာကိုအထင်လွဲကြီးပြောခဲ့မိရယ်တောင်းမှမို့သွားတာတဲ့မမမတွေ့တော့ပြန်လာမှာပေါ့ဒီမှာလည်းခဏထိုင်ဆောင်နေလိုက်နော်ပြီးဆိုရင်နောက်ဆုံးမှာဟင်းကိုတက်လိုက်မို့သွားကြည့်လာအောင်အေးတက်ကြည့်သူနိုင်ယူဇနာပပရေပပမောပပဒီမှာပပအနေစီရလေရှေ့မျက်နှာနောက်ထားပြီးလာခဲ့ရတာပါရှင်းစလားအကြောင်းနာပါဘယ်မှာပြောစရာရှိလဲဖိုနီကဖြစ်ခဲ့တဲ့ကိစ္စကိုအမှန်တည်းရှင်းပြောင်းပြင်ပြပါရှင်းစလားနော်အမှန်တိုင်းပြောရရင်အောင်းလုံးကအမှားပါလားတကယ်ဆိုဒီဝီနဲ့ဖောက်ပြန်တာကြော်နာမဟုတ်ပါဘူးငါဖောက်ပြန်တာပါဟာငါဖောက်ပြန်တာပါကိုတကယ်ပြောတာပါကိုကလင့်လစ်တယ်လို့ခိုးစားတတ်တဲ့အချင်းရှိတယ်လက်တပတ်ရကောင်မလေးကိုတွေ့ရှိတယ်ကိုကကို့မှာမိန်းမရှိတယ်ဆိုတော့မိမိသွားတာကိုတကယ်ပြောတာပါဂျာလေးတိုင်းမှာအလုတ်ခန့်ပြီဆိုရင်လည်းအိမ်တော်မရှိတဲ့အချောအလှလေးတွေပဲကိုကရွေးပြီးတော့ခန့်တာပြီးတော့ငငယ်လေးတွေကရီးစားကိုထဲလဲမတွေးရရင်စားမဝင်အိတ်မပြောတဲ့ကောင်အဲကောင်မလေးတယောက်ကိုကြိတ်လို့လိုက်ပြီးဟဲ့ဆိုရင်လဲထမင်းမဟင်းမိပဲအရင်ကတော့တခါတလေထမင်းကြိတ်တယ်ပါလေလိုက်ပွားတာမော်နာမော်နာပြောပါလေငါလေငါကြိတ်နေကောင်မလေးငါရင်ကုန်နေကြောက်တော့အကယ်ဒမီရှော့တွေလုပ်ပြနေတယ်မှာအရန်ရန်ပိုင်တာဟာဟိုအခြေရေးအစီမပြေလို့စိတ်ညစ်ပြီးကိုကိုတတ်တယ်မဲ့ပုံစံမျိုးအဲ့လိုအကယ်ဒမီရှော့တွေလုပ်လိုက်ကြတယ်လေဟဲ့ကောင်မလေးကငါရင်ကုန်နေကိုကြောက်လာတော့ပဲยูซนาโอเลยงาไอ้ฟอร์มูลาต้มพี่รอใต้ไปแกอะกูอ่ะแต่ๆโบแม้มาอยู่ท่าเลยสว่าโอเลยอภิไม่เปล่าเนี่ยดิกูแม้มาณีชีตัวเองปยัตนาโอมีขั่วทุ่มมีชาณีดาโหไอ้เหรอกูแลสม้อซ้วยรอดาบ่เบยองจ้าโหไปตั้วมิมิกูแม้มาแต่อปุสุก้าวดาเลียวสม้อซ้วยจินจ้าดาอีเบ้ไอ้ไอ้เนี่ยมาแล้วตูย่ามาป่าวเนาะเอตูย่าโซเรกาวงะจองงะตูดิกาวยูซนามายูซนาผิดนี่ดาเปล่าโหลเปล่าหรอกจองนะดิชามะชาเลยตะเกี้ยหยอกจ้าตัวนี่ป้าๆมาๆๆตะหยอกสู่ตะหยอกบะดอกสู่บะดอกงาเรามันได้ป่ะล่ะดิงายูซนาโอลงว่าไม่ใช่เว้ยฉิฉิเอาทองมีเล็ดแท้แกอ่ะงาตะเกเฉิดตาเดวีเดวีโอกูอ่ะไม่ยังไงตะบ้อท่าอ่ะหมอกูไอ้ตะซอมมีดิเปียงเนี่ยอ่ำอั้นกั่นโหท่าล่ะเดวีไจ่ดาล่ะပြောแหละอกုံผิดสิเว้ยอาชีน้าปูเนี่ยดิไอ้ง่านี่หลีก้าตุ๊กติซีมีรอเดวีสิโหฉีอู้แห่ไล่ตาแหละกูเนี่ยอายุนี่อลูโลล้านล่ะล่ะအခုအိမ်ပြန်မအိပ်တဲ့နှစ်ရက်ကလည်းဒေဝီစီမှာပဲသွားအိမ်နေတာ
ไอ้เราเนี่ยใส่ได้จ้ามันดีกว่าเนี่ยเสียเอ้ยกางกองเนี่ยเตะเตะอาจารย์กองเนี่ยตะเช็ดดาวยาบีดาดีจ้ะฮะดีดีกาจะไปเมื่อจ้าเสียรู้เนี่ยเอาสโลฮัตตี้ตัวเสียหลาดกูรู้เว้ยล่ะไอ้เราเนี่ยเต็มไม่ดีกว่าเนี่ยเสียจนเราเปลี่ยวตัวเราเลยตะคาได้ป่วยเต็งว่ามั้ยเก๋ๆเปลี่ยวได้หมองบ่าเลย เสียรู้นี่เอาสมมุติอกูแจกจริงไอ้เปลี่ยนมีกวาชิ้นเป็ดเซวต้องสู่ไล่ครับบ่าเปล่าเลยบ่าเปล่าเลยเสียเสียรู้อะไรเปล่าโดดตาอีเว้ยจนเราเปลี่ยวแม้สกาลิวเลยซ้อน้าดอกหมองเสียไอ้จนเราไม่มาจนเราเนี่ยยันผิดไปไอ้บัวเซ้แม่หลุดตัวจนเราต้องเนี่ยนิวเปลี่ยวไม่ได้ไอ้ตัวจนเราต้องมันไล่ตาเสียไอ้บลูมาต้องมันรู้เปล่าโอเคไอ้ตัวมาทุบเอาดีกวาชิ้นซาจุมานี่ตะคาได้เล่มัดทุบอยู่เซ้ซ้อรู้จนเราเปลี่ยวไล่ตา ฮะฮะฮะไปเลยเสียรู้ไม่มาเสียซะล่ะไปเลยไอ้เนี่ยลาโดเลยล่ะอะไรเนี่ยเปียไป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 เนี่
กูมาเลยเลยเนี่ยกูเอาเลยตัวไอ้กว่ามาไม่มาเลยตาสุดแผ่นดาลูกสุดท้องพี่เอาสุดวิ่งมากูยิ่งไม่เจ้าอาชีพดีกูรู้กว่าเมียมาอายอมบ่าวว่าดีกว่าน้าบอกว่ากูมาป่วยจากอาชีพดีกูย้ายได้หน้าสุดเลยย้ายได้รู้รู้สั่งยังไม่ได้พี่กูมีที่กิ๊กซ่าดีที่กัดดีกูเข้าไปกว่าตุ่มยาวทุบไปหมดเลยแกนี่มีช็อตเดียวเข้าไปหรอกูรู้พี่อะ好的，都没有你都不讲清啊！给他毛钱，给他毛钱！哈喽，叫我哪表？顾客，今天我拉开房屋呀，今天我都看见我家里边，哈。 เยี่ยมสิพี่ยามสิบ่ายดูข้าอย่างเดียวกูแค่ยังไปเลยแกนี่มีเชื่อเดี๋ยวเล่ากันเลยจ้ะกูจะนอนรู้สูรู้ตุยยาวปานี่ละโว้ตุยยาเลือดอะไรมาบ้ามาเราไม่จ่ายเลยเฮ้ยเดี๋ยวอ่ะแต่เฮ็ดแต่กวยเราแม่เดี๋ยวมาตุยยาเลยบ่าเลยมีเงินตุยยาสิเดี๋ยวไม่จีบอ่ะกูแค่รู้บ่าวพี่จะนอนรู้เกี่ยวบ่าวจะนอนไม่มาอย่างมาบูบูนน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 น
เอ้กูแค่กำมือจะเดี๋ยวมวยไล่ลูกอ่ะคุณรู้เปล่าตั้งนานเลยชกกันอะไรที่เปล่าหนาวกูแค่ลาเชฟไปมาเพื่อแบบนี้เอ้ยบ้ากว่าเอ้ยบ้าไม่รู้อะไรกูอยู่ท่าไหนไม่มาหรอกมากูนายเอามาที่ไหนตัวนี้เนี่ยกองนี่ไปกว่าเอ้ยบ้ามาเสียบุ๋มเลยเนี่ยไม่รู้จะพิจารณาว่ากูรันเอเกอร์มีช็อกที่เนี่ยลาเชฟไปไหมใช่ช่ะบ้าเลยเนี่ยสองลาเชฟไปไหมเด้อเฮ้ยไม่รู้เนี่ยกันเลยฮะคิดเป็นยาได้ดีลงนี่ดีหรอ
ตัวเราอยู่ดีเตจาจีซังเลี้ยงเลี้ยงดูโคซ่าไม่อยู่ดีลาลูโคซ่าอะไรมาเลยไม่มาแต่อยากเห็นไม่อยากเห็นโคซ่าเอาทำไมกูขำไปฉันตั้งใจจะหนีไปกันนี่เพื่อแกจะมีชีวิตดีลาลูนี่เนาะไอ้เดวิสเอาเรื่องหามาเนี่ยตัวเราเนี่ยเนี่ยเป็นอะไรใจนี่เราจะมาเรื่องลับบุรุษจากกูไม่ท้าละ看吧，你屋里，这啥子要野马摆出来搞，对吗？你那么有东西，你俺这边没。好些，俺不是个，没好没满那边表面的，好些那个，亏的我得嘴巴子哈。俺妈这回呢，都是那样的，爸妈没在乎，这回啊，俺这边不就他了，没嘛。
တကယ်တော့ဒီဝီနဲ့ငါနေရငယ်ကကျွမ်းနဲ့ငယ်ကျွမ်းဆွေတွေပါသူ့ဖိနဲ့ငါ့ဖေကအစ်စရီနဲ့အာရက်တွေလိုပဲကမ္ဘာရန်တွေကငါတို့နှစ်ယောက်ကိုလုံးဝသဘောမတူဘူးအဲ့ဒါကြောင့်မိမတွေမသိအောင်ငါနဲ့ဒီဝီကတိတ်တိတ်ပုံလက်ထပ်ခဲ့ရတာအဲ့တော့ငါ့ဖေကမသိပဲတာနာနဲ့အတင်းအကျပ်ပေးစားခဲ့တယ်ตาเราไม่อยู่ไหนมุโลยีนเลยจั่นတော့လေအဖေမှာနှလုံးရောကနေအဖေသာတကူးကူးဖြစ်သွားရင်ငါသားဆိုးသားမိုက်ဖြစ်တော့မှာအဲ့တော့ကြောင့်ตาเราလုံးဝမချစ်ဘဲနဲ့လက်ထပ်ခဲ့ရတာလက်ထပ်ပြီးနှစ်ရက်လောက်ကြာငါအဖေဆုံးသွားရဲ့အဲ့ဒီတည်းကငါမရကြီးနဲ့မရငယ်နှစ်ယောက်ကြာမှာမျက်စိတငယ်နားတငယ်နဲ့ကြည်လန်းစောစောနေခဲ့ရတာပါအခုလည်းငါမန္တလေးသွားနေတော့ဒေဝီကိုစောက်ရှောက်ဖို့လေသူတို့နှစ်ယောက်ကိုအတ်ထားခဲ့တာတောင်မင်းတို့နှစ်ယောက်ကဘာလို့အမှန်တည်းဖိမပြောတာလဲကွာမင်းတို့တော်တော်အလင့်လာခန့်နေတယ်ဟဲ့လားဟာအတိပါလေကွာတဏှာပါပါတငယ်ချင်းမင်းတို့အမှန်တည်းဖိပြောလိုက်ရင်ပါပါစီရနေတခြင်းတဏှာတိသွားပြီးတော့ဘာလို့နေမရချင်းကွဲမှာစိုးလို့မလားကောကောကနာပြောကြတာအမှန်နေပဲလားဟုတ်တယ်လားဘယ်အမှန်ရေးပါလဲဒုက္ခရောက်လို့အကယ်ဒမီ shot တွေလောက်ရမှာအဲ့ဒေဝီဆိုတာလေကိုကိုမြင်အောင်မမြင်ဘူးကိုကတို့တို့နဲ့ဘာလဲပြောနေရလဲဗျအများလေဟာမင်းကလေအတန်နေစားမှာကွာဒီမှာအရေးကြီးနေလို့ကိုကိုဗျာနှလုံးရောဂါနဲ့တိတာမမဟုတ်တာတာလည်းတိရတာနဲ့ခင်ဗျားလေဗျာဒါတော့ကွိုင်နေတဲ့အချိန်မှာလူများရုံနေကြောင်နေပြအောင်မလုံဆမ်းပါနဲ့ပြောနေပြီဘာဖြစ်လဲပေါ်တင်မဟုတ်တယ်မလားမွေ့နေမို့အေးလေဘာလဲအေးဒါဆိုလဲပေါ်တင်ပဲပြောတော့မယ်ကွာလာတန်းလာလာလာတန်းလာသေးချာလာတော့ကိုကိုမန္တလေးမှာရှိနေလို့ဒီနေ့ကဖုန်းလိုက်ဆက်တယ်သူတို့နဲ့ဒေဝီနဲ့ရှောက်ထားတဲ့ကိစ္စသူတို့မိန်းမတွေတိကုန်လို့လင်မယားကြီးကွိုင်အောင်မယ်တဲ့အဲ့ဒါနဲ့ကိုကကြားဝင်ပြီးတော့မဟုတ်မဟုတ်လှုပ်ဆက်တွေခင်းပြနေတာရှင်းပြီလားဩခင်ဗျားကမိန်းမကိုကြောက်တာနဲ့ပဲတငယ်ချင်းတွေပေါ်မှာတစ္ဆာဖောက်ပြီကွာဟုတ်လားထင်ချင်းလို့ထင်ကွာတငယ်ချင်းတန်ရောစင်ဆိုတာဒီဘွားမှာဖြစ်တာလင်မယားတန်ရောစင်ဆိုတာဘဝအဆက်ဆက်ကဖြစ်ခဲ့တာအဲ့တော့တငယ်ချင်းနဲ့မိန်းမရှင်းတိုင်းမိန်းမကိုပဲဦးစားပေးမယ်ဩခင်ဗျားကဒီလိုကြီးလားဒီလိုပဲအရရလေဒါဆိုရင်ကျောက်ကအားလုံးဖွင့်ချရတော့မှာပဲဒီမှာနော်ဒေဝီဆိုတဲ့အပြက်မကိုပတ်စံ၅သိန်းပေးပြီးကျော်ဝနနဲ့လုပ်ပေးရတယ်သူပဲနော်ကျော်ဝနကိုအကယ်ဒမီရှော့တိုင်းနဲ့မိန်းမကိုလိန်တဲ့လောက်ညာတဲ့လောက်သင်ပေးရတယ်သူပဲကျော်ဝနကိုလေဒေဝီနဲ့ရှော့ချင်လောက်မြောက်ထိုးပေးမလို့ခဲ့တယ်သူပဲမကိုကလေကျော်ဝနကိုလင်မယားပြက်လာဖြစ်မှာဆိုတော့ဒါကိုရလက်ဝင်ရှုပ်ခဲ့ရတာပါကွာတကယ်ပါကြောက်လေခင်ဗျာမဟုတ်ဘူးတန်တာမဟုတ်ဘူးသူတို့ပြောတာတွေမယုံနဲ့မဟုတ်ဘူးကိုကတန်တာမေးတာကရင်ဖြေသဲမှာကိုကိုနဲ့တန်တာနဲ့အိမ်အောင်ကြပြီးတည်းကိုကိုပြင်သွားမယ်ဆိုရင်ဘယ်သွားမှလဲဘာလုပ်မှလဲတန်တာတစ်ခွန်းမေးဘူးလားကိုကိုအိမ်ပြန်နောက်ကြရညရကိုကိုအိမ်ပြန်မအိမ်တဲ့ရက်တွေမှာတလားကိုကိုရန်တွေ့ဘူးသလားအပြစ်တင်မှုသလားအာဘာဖြစ်လို့လဲဆိုတော့ကိုကိုစိတ်ဆင်းရဲမှာဆိုလို့ကိုကိုဘာယုံကြည်မှုအပြည့်ရှိလို့ကိုကိုချစ်လို့ဒါပေမဲ့ဒီနေ့ကစားပြီးအဲ့ယုံကြည်မှုရတဲ့သူတလားဆုံးချောပါပြီလို့ကိုကိုမှတ်လိုက်ပါဟုတ်လားတာနေရောလေကိုကိုရှက်ရတော့တနာအေးအကယ်ဒမီရှက်တယ်ရှက်တယ်ရှက်ပါတော့သူတို့တွေအရောအကယ်ဒမီရှော့တယ်နဲ့ဖုန်းပြန်တိတွေကြီးပဲလာယူစမ်းပါနားလေးပါနားပါပါဟာကျွန်တော်ဒီမှာရှိရတော့ရှင်ဘလို့တည်ရလဲဒါပဲလေဒါနဲ့ရင်းပြီးတော့စုံစမ်းလိုက်တာပေါ့ตาเย็นจริงหรออี้จี้ดาเนเน่งารุตังเงินจีน3ยองเนี่ยบะลูมาไม่ปัดเต๋มุซูดางารุเม็งมาเล็กชินไปซะมาป่ายนี่ปูนี่อะไรเล็กชินเป็ดเสร็จรอไปมาฮะนี่ปัดตาจะก็ตอบแล้วเปล่าล่ะฮะตูเนี่ยเนี่ยนี่กวนจะไปจ้างมาไม่รู้นิดตาซีซันแล้วกุญีไปไม่มีชื่อตะคาล่ะเลยปัดตาตะคาล่ะเลยปัดตานี่นี่ก็มาปัดตาเลยบ้ามาเย็นไม่ป่าวหรอกကိုခန့်ပါဒေဝိသားလေးကလွန်ခဲ့တဲ့နှစ်နှစ်လောက်တည်းကကြောက်ကရောဂါနဲ့ဆေးရုံတင်ထားတာကြောက်ကအစာထိုးကုသနိုင်မှဒေဝိသားလေးအသက်ရှင်ဒေဝိယောက်ျားကလည်းဆုံးသွားသူ့မှာအားကိုးစရာဆိုလို့ရွှေလိုသားချင်းကလည်းတယောက်မှမရှိဘူး
ไอ้เด็กตุ๊บว่ามาปัสสังหะเลยพี่บ้าเยอะจังชื่อเอามาเลยจ้ะSorry ไปกูแค่กูแค่เห็นเนี่ยมามีหลังนี่ได้เฉยอยู่มาจะมาปัสสาวะสักการะเปรี้ยวเต็มมากูแค่เสียอยู่ท่าแรงคนเดียวเลยทีวีใช้จ่ายเต็มสมองวิจารณ์มาเปรี้ยววันนี้เราทีวีอ่ะเออมีอะไรบ้างเปลี่ยนแปลงมีมาเปรี้ยวนี่เลยลุ้นเชียร์พี่ไหมทีวีเห็นเนี่ยมากูตาลีไปเชียร์ลูกปูเป็นตัวกันยาวนี่ไม่ใช่หรอกูน่าเลยไปดูยาตัวบ้าไปกูยังเนี่ยมาลองนี่เรื่องมีอ่ะทีวีเองเนี่ยมาตาอุชิตเสียจังลองจวนนี่เรื่องมีเนี่ยสายพ่อแม่ไม่พูดบ้าแล้วบ่เฮ้ยกูจะมาเสียเนี่ยมามีห้องห้องต่างเลยจะมาเรื่องเดียวกูเล่นเล่นพวกในเชียร์ไล่แพ้ดูจะมาเรื่องมาลาเอาเนี่ยละกูสวยจะมาตาเลยด้วยเจ้าก็เลือกฉันให้สิเลยพี่เจ้าก็จะสาธุกูเลยจะมาทำลิขิตกันตัวมาจะมาเอากุญแจไปกุญแจมากูแค่เนาะเข้าไปกูเข้าไปส่งอะไรดีอยู่จ้าจะน้องเป็นยังไงมาตาลี่อะไรจะน้องเล็บออกมาจีบินอะไรจะน้องตาลี่ติดเชื้อไอ้ตาลี่สิกูตาบุตรจะน้องนิ้วส่งเนี่ยภาษาชาวเหนือจะน้องกูเข้ามากูเฉยแล้วจะมาแพ้แข่งอะไรอ่ะจะมาตาเลี้ยวซื้อมาจิ้มชิ้นสาวๆไม่ดูแต่ยังมาชิมมาไม่พูดแกดีวีกูเฉยสาวอยู่ดีวีตาเลี้ยวกูตาวินยูมีลูละดีมาเลยก่อนดูแลเหรอกูว่าตามไม่มีแต่เงี้ยจริงตามไม่มีมาก็เลยกูลาด้วยล่ะถ้าสมัยไม่มีเหรอตามไม่มีเหรอแล้วดีนะชอบแล้วตามไม่มีจะบอกว่าเอ็มยังติดลบเลยแล้วจะเอากันอะไรกันตอนนี้จะบอกตอนนี้จะบอกเฮ้ยนะคุณจะรู้ไหมว่าเราจะมาไหนกันคุณบอกโอ้คลีปีเลยกูมาไปดูอ่ะเออโหว่าเสียกูเจอเราในงานเนี่ยกูขนาดขนาดตอนนี้อยู่กูเจอเราตาลีเนี่ยจอกแก่สาธุในฉิมรู้สิบาสอารมณ์สิมีตัวบ่พี่แม่เนี่ยออปเปอเรชั่นลงเลยตาลีเนี่ยแข็งก้องบ่ฮ่าวินตาลีเนี่ยใช่ดูแล้วชื่นเปียวอ่ะตาลีเนี่ยชอบกูตาวอยู่อ่ะก้องมาก้องเดี๋ยวขึ้นอยู่โอเคป่ะบาเปี้ยมาไม่ใช่หรอกเล่นเล่นติโลอะคาเดมี่ช่อให้ลงได้ๆงาอยากจะหญ่าไปแล้วกูหลุผิดอ่ะตัวซ้ํามาฮะตูรู้เรื่องมาเลยตูอยากเตียวไปอะเป็ดไม่ใช่อ่ะตูกําลังเนยินถ่ายเนี่ยตะซากันผิดอ่ะชางาอยากจะแหละแม่อยากจะหรือว่าฉากคงน่ะผิดฉินเนี่ยอะตูรู้เนี่ยอนีหัวไปมาม่าเอ้ยยูซน่าอยากจะแหละดิฉากคงจนแล้วฉีแท้ได้เหมือนๆลงเนี่ยฮันนี่มูนถั่วได้เฉยนี้มาอ่ะยูซน่าเล่นเนี่ยตูตัวเป็ดๆกว่าอืมบาเวชิชิบอฮาอารุเรยาพุทธบาตาญมาตุญูเรอารุบูวาริละตะกะเรยาตะเลนตะมยาสนิกโกเวจินตองเกจาระเอรอนอกกูดูหยอกจาริบูอะคาเดมีช็อตดิมะลุเยอเพิงจองเต่แมปไปบิรอกูนิเนจาเนเลไดเมนิจาระก้าวมาเลกวาเนาะ
妈妈的爸爸耶，妈妈的那里耶，放哪来呀，爸爸？家里弄哪家吧？爸爸，今天还在这里，我给你们小的来，没动了吧？我瓜。哼，恐怕那里倒霉的吧呢？谁帮忙对人切些钱的还？哦。今天还在陪帮忙嘛？你上多少吧？我爸爸耶，我得连得明天生日呢，得吃点吃点来讲呢，哪不打？哼，还真要给人笑呗。偷完哪里？偷来什么？哪里在困难里头？家伙，这都老偷偷。多了，姑妈给人笑得拉了点。嗯，哪里啊？家伙，我们吃点，莫怪呢。我要在对面的了，我要找表妹的。哎，我看表妹的。哎，你呢？我在这聊没 ？Hello， 哥看啊，哥看白杨的呀？家里来嘛好了，后面有没有叫你哥来打开门呢？包括包括咱家当中，再多少钱？看了，这哪天别忘了，哥哥我单位不让进。啊，别忘了，给他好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 。哈，我听见那烟叫来的，好嘛好也拦不住我。啊，都看了没哥？大家我们的包龙也盘路面了，哦，这两边呢就被靠边开了嘛。姑姑，不能不能不能，姑姑，姑姑，姑姑，不能不能，姑姑嘞，姑姑在这里做，快买，买个买开嘞，不能不能，姑姑，不能不能。好，那啥子东西我到底没有听你的哦，啊，摆没？蛋啊，姑姑，我们打完了，我们打完了蛋了耶，姑姑，别再有谁叫我了，听你们说了，我们打完了，我，好，姑姑，他们来了，家来了，有的家，大的家来。小妹，把老娘两天拿出来！出来哪里？出来！没别的，爷爷来求你了，没别的，没别的，快进来！姑姑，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 阿弟，姑姑，太搞对呀！没，我给我奶奶，大姑奶奶，给我奶奶那边，老奶奶这边有别给我。那么些吧，俺都把烟灭灭给了哈。大毛的呀，你说你呢？啊，阿姨呢？大毛的就该得给我了，怎么过？哎呀，我那个肉给了。给没给没？俺拉给没？俺拉给没？给我看，来杯，来杯。俺来了，不是都靠他了？都要我一说得来，俺老。啊，宝贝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 。嘿，妈妈，阿拉叫他喏，哎，你阿得进西当老伯爷了喏。哦。嘿，妈，阿拉就来塞钱塞钱，妈。干啥？哎哎，这老奶牛子，那么彪，我把哥也干塞了。哎哎哎，干啥理由？干啥理由？干啥理由？哪门干啥理由？哎，你那真的，你那，你那。帅，哎呀，我帅。帅帅。哎呀，没带奶奶他家来哟。哦哦哦。妈妈，妈妈，哎呀，哎，没让我干，干。
Academy shot di Peroma Maluto, Gribe, or Tanai. ดาลิทีเนี่ยซะพี่ตะชาไอ้ซอนูนาเดี๋ยวได้ไปแยกมั้ยโอ้ยนี่น้องมาแยกป่ะอ๋อจําได้นี่น้องซอยอย่างอูยานี่น้องซอยอย่างอูอะตีนเอาตีนเอาโจตีนน่ะไปอําเลยไปเลยโอ้ยมามาเอาไปโหลเลยน้องกูอะเกดมี่ช็อตดิเล่าออกมาล่ะโนๆๆๆอะเกดมี่ช็อตก็ช็อตสิเด Academy women shopping, money jaga pyeong bian mi. Academy women shopping, gwe ja ma zai de lu show. Formula ve go sia, mai ma shui jiao da ne. Game beat a go.